ܨܘܡܐ ܕܟܠ ܝܘܡ ܗܕܝܐ ܥܠܬܐ ܠܒܬ ܦܪܘܫܐ، ܕܐܝܟ ܕܡܢ ܠܚܡܐ ܙܕܩ ܕܐܢ ܨܘܡ ܐܦ ܡܢ ܥܘܠܐ. ܘܬܘ ܐܦ ܪܙܐ ܕܗܘ ܬܘܩܢܐ ܕܠܐ ܡܬܚܒܐ ܠܓܢ، ܕܕܠܐ ܐܘܟܠܐ ܚܐܢ ܦܓܪܐ ܐܝܟ ܪܘܚܢܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܦܪ̈ܓܢܐ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܒܗܝܒܝ ܝܘܢ ܩܕ ܟܠܘܟܘܢ ܨܦܝܝ ܝܬܘܢ. ܐܕܝܘܡ ܡܢܕܪܫ ܝܘܚ ܠܐܟܐ ܓܘ ܕܐܗܐ ܥܘܡܪܐ ܕܡܪܝ ܐܣܛܦܢܘܣ ܣܗܕܐ ܓܘ ܡܕܝܢܬܐ ܕܚܘܕܐ، ܩܕ ܡܢܕܪܫ ܒܬ ܥܒܕܚ ܚܕܐ ܬܦܩܬܐ ܒܘܬ، ܝܢ ܡܢܗܪܬܐ ܒܘܬ ܨܘܡܐ ܪܒܐ، ܝܢ ܨܘܡܐ ܡܪܢܝܐ، ܕܝܠܗ 50 ܝܘܡܢ̈ܐ، ܘܒܥܝܚ ܫܩܠܚ ܡܘܕܥܢܘܝܬ̈ܐ ܒܘܬ، ܦܪܝܫܐܝܬ ܒܘܬ ܝܘܡܢ̈ܐ ܕܚܕܒܫܒܐ ܕܝܢܐ ܓܘ ܕܐܗܐ ܨܘܡܐ ܡܪܢܝܐ. ܘܗܠܒܬ ܥܡܢ ܝܠܗ ܚܣܝܘܬܗ ܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܐ ܕܗܘܦܪܟܝܐ ܕܝܘܪܘܦ. ܒܪܟ ܡܪܝ ܟܣܝ، ܒܫܝܢܐ ܝܬ ܡܬܝܐ. ܟܣܝ، ܒܥܝܚ ܒܩܪܚ ܒܘܬ، ܩܕ ܫܩܠܚ ܟܠܢ ܝܘܬܪܢܐ ܡܢܘܟܘܢ ܒܣ ܕܨܘܡܐ. ܡܘܕܝ ܝܠܗ ܨܘܡܐ ܟܣܝ، ܒܪܟ ܡܪܝ، ܘܡܢ ܕܐܝܟܐ ܝܠܗ ܡܫܘܪܝܐ؟ ܡܢܕܝ ܩܕܡܝܐ، ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܐܗܐ ܬܦܩܬܐ ܕܐܕܝܘܡ ܡܢܕܪܫ ܒܗܝܪܬܐ ܕܐܠܗܐ ܦܝܫܐ ܝܠܗ ܡܘܪܝܙܬܐ. ܘܐܝܟ ܕܡܘܕܟܪܘܟ ܡܢ ܫܪܝܬܐ ܩܕ ܐܕܝܘܡ ܡܠܘܐܐ ܕܝܢ، ܝܢ موضوع ܕܝܢ ܒܬ ܗܘܐ ܒܘܬ ܨܘܡܐ ܪܒܐ، ܕܝܠܗ 50 ܝܘܡܢ̈ܐ. ܘܒܘܫ ܙܘܕܐ ܒܘܬ ܕܐܢܝ ܚܕܒܫܒܢ̈ܐ ܕܢܦܠܐ ܝܢܐ ܓܘ ܨܘܡܐ، ܫܪܝܐ ܝܢܐ، ܡܨܚ ܫܪܚ ܓܘܗ ܝܢ ܠܐ ܡܨܚ ܫܪܚ ܓܘܗ. ܘܐܢܐ ܗܡܘܢܐ ܝܘܢ ܩܕ ܒܬ ܗܘܐ ܡܪܐ ܝܘܬܪܢܐ ܒܚܝܠܐ ܕܐܠܗܐ ܚܠܩܬܐ ܕܝܘܚ ܥܒܕܐ ܩܐ ܒܢܘܢ̈ܢ ܒܢܬܢ، ܦܪܝܫܐܝܬ ܕܥܕܬܐ ܕܡܕܢܚܐ. ܘܐܢܐ ܡܢ ܗܕܝܐ ܒܬܢܢ ܩܕ ܐܢܐ ܗܡܙܘܡܢ ܐܕܝܘܡ ܗܡܙܘܡܐ ܝܘܢ ܐܢܘܬܝ ܐܝܟ ܥܕܬܐ ܕܡܕܢܚܐ ܕܐܟܝ ܓܫܩܐ، ܡܢ ܟܠ ܐܝܩܪܝ ܩܐ ܥܕܬ̈ܐ ܐܚܪ̈ܢܐ، ܐܢܝ ܕܐܟܝ ܓܫܩܝ ܨܘܡܐ ܐܝ ܕܝܗܝ ܝܠܗ. ܐܝܢܐ ܐܚܢܢ ܐܝܟ ܒܢܘܢ̈ܐ ܒܢܬ̈ܐ ܕܥܕܬܐ ܕܡܕܢܚܐ ܡܘܕܝ ܝܠܗ ܨܘܡܐ ܘܕܐܟܝ ܓܫܩܚ ܠܨܘܡܐ. So ܒܘܩܪܘܟ ܝܠܗ ܩܕ ܨܘܡܐ ܡܐܝܟܐ ܝܠܗ ܫܘܪܝܐ. ܗܠܒܬ ܐܝܟ ܬܫܥܝܬܐ ܒܚܙܝܐ ܝܘܚ ܩܕ ܨܘܡܐ، ܝܥܢܝ، ܫܘܪܝܐ ܝܠܗ ܡܢ ܓܘ ܒܝܬ ܢܗܪܝܢ، ܡܢ ܕܐܢܝ حضارات ܩܕܡܝ̈ܐ، ܡܢ ܩܕܡ ܡܫܝܚܐ ܒܫܢ̈ܐ. ܘܐܢܫ̈ܐ ܟܐ ܨܝܡܝ ܗܘܘ ܠܗ ܩܐ ܒܘܬ ܣܒܒ̈ܐ ܦܪ̈ܝܫܐ. ܐܝܢܐ ܡܨܢ ܬܢܢ ممكن ܚܕ 3000 ܡܚܠܝܬܐ ܙܘܕܐ ܫܢ̈ܐ ܡܢ ܩܕܡ ܐܬܝܬܐ ܕܡܫܝܚܐ، ܐܗܐ ܨܘܡܐ ܐܝܬ ܗܘܐ ܓܘ ܕܐܢܝ ܐܢܫ̈ܐ ܕܒܝܬ ܢܗܪܝܢ. ܐܝܢܐ ܐܝܡܢ ܕܓܠܝܢܐ ܐܠܗܝܐ ܗܘܐ ܠܗ ܘܟܬܒܐ ܩܕܝܫܐ ܐܡܪܚ ܐܝܟ ܕܐܬܐ ܠܗ ܩܐ ܕܝܢ ܒܡܥܒܕܢܘܬܐ، ܒوحي، ܒinspiration ܕܪܘܚܐ ܕܩܘܕܫܐ، ܒܚܙܝܐ ܝܘܚ ܩܕ ܒܢܝ̈ ܝܣܪܝܠ ܦܪܝܫܐܝܬ، ܐܝܟ ܛܝܦܐ ܕܡܕܥ ܠܗܘܢ ܩܐ ܐܠܗܐ، ܨܘܡܐ ܓܘܗ ܝܗܘܐ ܒܘܬ ܚܕܟܡܐ ܓܗ̈ܐ ܒܘܬ ܬܥܙܝ، ܚܕ ܐܢܫܐ ܡܨܝ ܗܘܐ ܨܝܡ ܗܘܐ ܫܒܥܐ ܝܘܡܢ̈ܐ ܩܐ ܚܕ ܒܘܬ ܬܥܙܝ، ܐܢ ܝܗܘܐ ܩܘܡܬܐ ܓܘ ܕܗܝ ܒܝܬܘܬܐ، ܘܐܗܐ ܓܘ ܣܦܪܐ ܝܢ ܟܬܒܐ ܕܚܕ ܫܡܘܐܝܠ ܦܝܫܐ ܝܠܗ ܟܬܝܒܐ. ܚܕܟܡܐ ܓܗ̈ܐ ܐܝܬ ܗܘܐ ܐܢܫܐ ܡܨܝ ܗܘܐ ܨܝܡ ܗܘܐ ܒܘܬ ܬܝܒܘܬܐ، توبة، ܝܢ repentance، ܡܢܕܪܫ ܓܘ ܟܬܒܐ ܕܚܕ ܫܡܘܐܝܠ ܒܚܙܝܐ ܝܘܚ ܐܗܐ ܡܢܕܝ. ܘܚܕܟܡܐ ܓܗ̈ܐ ܒܠܟܐ ܐܢܫܐ ܒܨܝܡ ܗܘܐ ܠܗ ܐܚܟܝ ܚܕ ܝܘܡܐ، ܝܢ ܝܘܡܢ̈ܐ ܦܪ̈ܝܫܐ. ܚܕܟܡܐ ܓܗ̈ܐ ܨܘܡܐ ܝܗܘܐ ܒܘܬ ܛܠܒܬܐ ܕܗܝܪܬܐ ܡܢ ܐܠܗܐ ܒܘܬ ܚܕ ܐܢܫܐ ܕܝܗܘܐ ܡܪܝܥܐ. ܐܝܟ ܕܒܚܙܝܐ ܝܘܚ ܓܘ ܟܬܒܐ ܕܬܪܝ ܫܡܘܐܝܠ، ܩܦܠܐܘܢ 12، ܒܚܙܝܐ ܝܘܚ ܐܝܡܢ ܕܘܝܕ ܡܠܟܐ ܒܪܘܢܗ ܡܪܝܥܐ ܝܠܗ، ܨܠܘܝܐ ܝܠܗ ܒܘܬ ܕܝܗ، ܘܠܐ ܝܠܗ ܒܐܟܠܐ ܘܠܐ ܝܠܗ ܒܫܬܝܐ. ܘܚܪܬܐ ܙܐ ܐܝܬ ܗܘܐ ܚܕ ܨܘܡܐ، ممكن ܕܚܕ ܝܘܡܐ ܝܗܘܐ، ܕܚܘܣܝܐ ܩܪܝ ܗܘܐ ܠܗ، ܝܢ يوم كيپور، Day of Atonement. ܐܗܐ ܟܐ ܥܒܕܝ ܗܘܘ ܠܗ ܝܗܘܕܝ̈ܐ ܬܫܪܝܢ ܩܕܡܝܐ، 10 ܒ10. ܘܐܝܟ ܕܐܡܝܪܝ ܨܘܡܐ ܗܠܒܬ ܓܘ ܥܬܝܩܬܐ ܦܝܫܐ ܝܗܘܐ، ܝܢ عهد القديم، ܦܘܠܝܐ ܠܚܕ ܝܘܡܐ، ܚܕܟܡܐ ܓܗ̈ܐ ܨܝܡܝ ܗܘܘ، ܝܢ ܬܠܬܐ ܝܘܡܢ̈ܐ، ܝܢ 40 ܝܘܡܢ̈ܐ. So ܐܗܐ ܡܨܢ ܬܢܢ ܚܕ ܡܢܕܝ ܪܒܐ ܙܥܘܪܐ ܒܘܬ ܨܘܡܐ. ܨܦܝܝ ܟܣܝ، ܒܥܝܚ ܒܘܩܪܐ ܬܪܝ ܝܕܥܚ ܒܘܬ ܨܘܡܐ، ܡܘܕܝ ܝܠܗ ܐܢܢܩܝܘܬܐ ܕܨܘܡܐ، ܝܥܢܝ ܨܘܡܐ ܩܐ ܡܘܕܝ ܝܠܗ، ܩܐ ܡܘ ܓܪܓ ܨܝܡܚ؟ Okay. ܡܢܕܝ ܩܕܡܝܐ ܩܕ، ܝܥܢܝ ܗܡܙܡܚ ܒܘܬ ܕܝܗ ܩܕ ܐܢܫ̈ܐ ܦܪܡܝ ܠܢ ܡܘܕܝ ܝܠܗ ܨܘܡܐ، ܐܝ ܓܪܓ ܝܕܥܚ ܐܝܡܢ ܒܐܡܪܐ ܝܘܚ ܨܘܡܐ، ܝܥܢܝ ܡܘܕܝ؟ ܚܕܟܡܐ ܡܢܢ ܐܢܫ̈ܐ ܕܝܢ ܟܐ ܚܫܒܝ ܩܕ، ܩܐ ܛܘܦܣܐ ܐܚܢܢ ܐܕܝܐ ܒܬܪ، ܒܚܝܠܐ ܕܐܠܗܐ ܒܬܪ ܬܪܝ ܬܠܬܐ ܝܘܡܢ̈ܐ ܐܚܪ̈ܢܐ ܒܬ ܢܦܠܚ ܓܘ ܨܘܡܐ ܪܒܐ، ܒܬ ܥܒܪܚ ܓܘ ܨܘܡܐ ܓܘܪܐ. ܒܘܬ ܕܐܗܐ ܚܕܟܡܐ ܐܢܫ̈ܐ ܕܝܢ ܟܐ ܚܫܒܝ ܐܢܐ ܗܕܝܐ ܨܝܡܐ، ܐܢܐ ܠܐ ܝܘܢ ܨܝܡܐ، ܒܘܬ ܕܐܗܐ ܒܐܟܠܢ ܒܝܥ̈ܐ ܘܒܐܟܠܢ ܟܪܐ ܘܒܐܟܠܢ ܡܢܕܝܢ̈ܐ ܐܚܪ̈ܢܐ، ܢܘܢ̈ܐ ܝܢܐ، ܐܝܢܐ ܗܪ ܫܘܪܐ ܠܗ ܨܘܡܐ ܐܚܪܢܐ ܒܫܪܚ ܒܐܟܠܐ ܡܢܕܝܢ̈ܐ ܕܐܡܪܚ ܠܗܘܢ ܠܐ ܗܘܝ ܙܒܢ̈ܐ، ܐܢ ܝܢܐ ܛܠܘܚܐ ܝܢܐ، ܡܫܐ ܝܢܐ، ܘܐܚܪܢܐ ܠܝܬܢ ܐܟܠܬܐ ܕܒܣܪܐ ܓܘܗ ܘܢܘܢ̈ܐ ܘܒܝܥ̈ܐ ܘܐܢܝ ܡܢܕܝܢ̈ܐ. ܐܢܫ̈ܐ ܗܕܟܐ ܟܐ ܚܫܒܝ. ܐܝܢܐ، ܝܥܢܝ ܦܘܫܩܐ ܕܨܘܡܐ، ܡܥܢܝܐ ܕܨܘܡܐ، ܝܥܢܝ ܟܠܝܬܐ ܡܢ ܡܐܟܘܠܬܐ ܩܐ ܚܕ ܥܕܢܐ، ܩܐ ܚܕܟܡܐ ܣܥܬ̈ܐ. ܐܗܐ ܝܠܗ ܨܘܡܐ، ܝܥܢܝ امتناع من الأكل والشرب. ܝܥܢܝ abstination ܝܐܡܪ ܠܗ ܒܠܫܢܐ ܐܢܓܠܣܢܝܐ، ܝܥܢܝ ܟܠܝܬܐ ܡܢ ܡܐܟܘܠܬܐ. ܘܐܢܢܩܝܘܬܐ ܕܨܘܡܐ، ܒܬܪ ܒܝܗܒܐ ܝܘܚ ܐܢܐ ܘܗܪܐ ܠܨܘܡܐ، ܐܢܢܩܝܘܬܐ ܕܨܘܡܐ ܡܘܕܝ ܝܠܗ؟ ܣܒܒ ܐܚܢܢ ܐܝܟ ܒܪܢܫܐ ܦܝܫܐ ܝܘܚ ܡܬܘܪܨܐ ܝܢ ܡܘܪܟܒܐ، مركبين، ܦܓܪܢ ܦܝܫܐ ܝܠܗ ܡܘܠܚܡܐ ܒܬܪܝ ܡܢܕܝܢ̈ܐ. ܚܕ ܝܠܗ ܦܓܪܐ، ܘܕܬܪܝ ܝܠܗ ܪܘܚܐ ܕܝܠܗ ܓܘܢ. ܩܐ ܒܘܬ ܕܐܗܐ ܚܙܬ ܐܝܡܢ ܕܚܕ ܐܢܫܐ ܒܐܡܪܬ ܩܐ ܕܝܗ ܐܗܐ ܒܪܢܫܐ ܝܠܗ، ܚܒܪܐ ܕܒܪܢܫܐ ܝܥܢܝ ܒܪ ܘܢܦܫܐ، ܝܥܢܝ ܚܕ ܡܢܕܝ ܕܝܠܗ خارجي ܘܚܕ ܡܢܕܝ ܕܝܠܗ داخلي، ܝܥܢܝ internal ܘexternal. ܝܥܢܝ ܐܝܓܗ ܕܒܐܡܪܐ ܝܘܚ ܩܐ ܚܕ ܐܢܫܐ ܓܪܓ ܨܐܡ ܨܘܡܐ، ܩܐ ܡܘܕܝ ܝܠܗ ܐܢܢܩܝܘܬܐ ܕܨܘܡܐ؟ ܣܒܒ ܒܪܢܫܐ ܦܝܫܐ ܝܠܗ ܥܒܝܕܐ ܡܢ ܬܪܝ ܡܢܕܝܢ̈ܐ. ܩܐ ܒܘܬ ܕܐܗܐ ܚܕ ܐܝܡܢ ܕܟܠܝܐ ܝܘܚ ܩܐ ܚܕܟܡܐ ܣܥܬ̈ܐ ܓܘ ܨܘܡܐ ܡܢ ܡܐܟܘܠܬܐ، ܐܝ ܝܠܗ ܕܗܝܘܪܐ ܝܠܗ ܒܚܦܨܠܗ ܝܢ ܩܐ ܕܗܘ ܐܚܪܢܐ ܦܓܪܢ ܙܒܘܢܐ ܝܘܚ، ܗܝܘܪܐ ܝܠܗ ܩܐ ܪܘܚܐ ܕܝܢ. ܘܦܓܪܐ ܗܡܫܐ ܐܝܟ ܕܒܚܙܝܐ ܝܘܚ ܓܘ ܟܬܒܐ ܩܕܝܫܐ، ܘܐܝܡܢ ܦܝܫܐ ܝܠܗ ܬܘܢܝܐ ܩܐ ܕܝܢ، ܗܡܫܐ ܐܝܬܢ ܚܕ ܟܘܬܫܐ ܒܝܠ ܦܓܪܐ ܘܒܝܠ ܪܘܚܐ. ܩܐ ܒܘܬ ܕܐܗܐ ܨܘܡܐ، ܐܝܡܢ ܦܓܪܢ ܟܐ ܡܥܒܪܚ ܠܗ ܓܘ ܨܘܡܐ، ܟܐ ܡܨܠܝܚ ܠܗ ܗܘ ܚܝܠܐ ܕܓܫܩܬܐ، ܕܫܗܘܬܐ، ܕܫܡܥܬܐ ܕܗܡܙܡܢ̈ܐ ܠܐ ܒܣܝܡ̈ܐ، ܗܡܙܡܬܐ، ܕܪܩܘܒܠܝܘܬܐ، ܩܝܒܬ، ܟܠ ܐܢܝ ܡܢܕܝܢ̈ܐ ܒܨܘܡܐ، ܐܝܟ ܒܐܡܪܐ ܝܠܗ ܡܪܝ ܢܪܣܝ، ܟܢܪܐ ܕܪܘܚܐ، ܐܡܪܐ ܝܠܗ ܦܓܪܢ ܡܚܚ ܠܗ ܒܓܪܐ ܝܢ رمح ܕܨܘܡܐ، ܩܕ ܫܠܠܝ ܐܢܝ ܡܢܕܝܢ̈ܐ ܕܐܝܬܢ ܓܘܗ. ܡܢ ܕܗܝ ܦܬܐ ܐܚܪܬܐ ܐܝܡܢ ܦܓܪܢ ܒܥܒܪܐ ܝܠܗ ܚܘܬ ܨܘܡܐ، ܡܢ ܟܠܝܬܐ ܡܢ ܡܐܟܘܠܝܬ̈ܐ، ܪܘܚܢ ܚܠܘܢܐ ܝܠܗ. ܪܘܚܢ ܫܗܘܬܐ ܝܠܗ ܠܡܢܕܝܢ̈ܐ ܐܠܗܝ̈ܐ. ܝܥܢܝ ܕܝܠܗ ܨܘܡܐ ܚܕ ܡܢܗ، ܕܝܠܗ ܨܠܘܬܐ، ܩܪܒܢܬܐ ܠܐܠܗܐ، ܗܓܝܬܐ ܒܟܬܒܐ ܩܕܝܫܐ، ܫܩܠܬܐ ܕܪ̈ܙܐ ܐܠܗܝ̈ܐ، ܟܠ ܐܢܐ ܡܢܕܝܢ̈ܐ ܪܘܚܐ ܟܐ ܥܡܪܐ، ܟܐ ܚܝܐ ܓܘ ܚܕ ܡܢܕܝ ܪܒܐ ܦܪܝܫܐ ܗܘ ܕܝܠܗ ܪܘܚܢܝܐ، ܐܝܢܝ ܕܗܝܟ ܥܕܢܐ، ܟܡܐ ܕܝܠܗ ܓܘ ܦܓܪܐ، ܐܢ ܦܓܪܐ ܠܐ ܗܘܐ ܢܒܝܠܐ ܬܚܘܬ ܨܘܡܐ، ܪܘܚܐ ܠܐ ܡܨܝܐ ܕܡܛܝܐ ܐܠܗ. ܩܐ ܒܘܬ ܕܐܗܐ ܒܬ ܚܙܚ ܓܘ ܥܘܢܝܬܐ ܕܝܘܡܐ ܕܬܪܘܫܒܐ ܕܨܘܡܐ، ܩܕܡܝܐ ܗܠܒܬ، ܚܕܒܫܒܐ، ܬܪܘܫܒܐ ܩܕܡܝܐ، ܒܬ ܚܙܚ ܒܐܡܪܐ ܝܠܗ: ܠܦܓܪܐ ܘܠܢܦܫܐ ܙܕܩ ܕܐܢ ܨܘܡܘܢ ܬܪܝܗܘܢ ܫܘܝܐܝܬ. ܦܓܪܐ ܘܓܢܐ ܓܪܓ ܬܪܘܝܗܝ ܨܝܡܝ ܒܪܒܪܘܬܐ. ܕܡܐ ܨܡ ܦܓܪܐ ܡܢ ܠܚܡܐ، ܐܝܡܢ ܕܦܓܪܐ ܨܐܡ ܡܢ ܠܚܡܐ، ܨܘܡ ܢܦܫܐ ܡܢ ܒܝܫܬܐ. ܝܥܢܝ ܐܘܦ ܓܢܐ، ܝܥܢܝ نفس ܕܐܢܫܐ، ܝܥܢܝ soul ܕܐܢܫܐ ܟܠܝܐ ܡܢ ܒܝܫܬܐ. ܣܒܒ ܓܘ ܕܐܝܢ، ܓܘ ܬܚܡܢܬܐ ܕܢܦܫܐ ܗܡܫܐ ܝܠܗ ܝܬܝ ܓܫܩܝܬ̈ܐ، ܫܗܘܬܝܬ̈ܐ، ܗܡܙܡܢ̈ܐ، ܐܝܢܐ ܐܢܝ ܐܝܟ ܕܡܠܦܢ̈ܐ ܒܐܡܪܐ ܝܠܗ، ܝܠܗ ܓܘ ܓܢܐ ܕܒܪܢܫܐ، ܝܥܢܝ soul ܕܝܗ. ܡܐ ܨܡ ܦܓܪܐ ܡܢ ܢܦܫܐ، ܨܘܡ ܢܦܫܐ ܡܢ ܒܝܫܬܐ. ܣܪܝܩܘ ܨܘܡܐ ܡܢ ܠܚܡܐ، ܐܢ ܢܦܫܐ ܠܐ ܡܬܟܠܝܐ ܡܢ ܗܪܓܐ ܣܢܝܐ ܕܒܝܫܬܐ. ܝܥܢܝ ܨܘܡܐ ܐܢ ܐܚܢܢ ܨܝܡܚ ܠܗ ܐܚܟܝ ܒܘܬ ܠܚܡܐ، ܝܥܢܝ ܠܐ ܐܟܠܢ ܡܢܕܝܢ̈ܐ ܙܗܡܢ̈ܐ، ܐܝܢܐ ܓܢܐ ܕܝܝ، ܥܝܢܐ ܕܝܝ، ܢܬܐ ܕܝܝ، ܠܫܢܐ ܕܝܝ، ܡܘܕܝ ܝܢܐ ܗܡܙܘܡܐ، ܡܘܕܝ ܝܠܗ ܒܚܙܝܐ، ܡܘܕܝ ܝܠܗ ܓܫܘܩܐ، ܐܢ ܐܢܐ ܠܐ ܟܠܝ ܡܢ ܒܝܫܬܐ، ܗܘ ܨܘܡܐ ܕܗܘܐ ܡܢ ܠܚܡܐ ܟܠܗ ܒܛܠ ܝܠܗ، ܒܛܠ ܝܠܗ. ܩܐ ܒܘܬ ܕܐܗܐ ܐܝܟ ܒܐܡܪܐ ܝܘܢ، ܨܘܡܐ ܝܠܗ ܚܕ، ܝܠܗ ܟܠܝܬܐ ܡܢ ܡܐܟܘܠܬܐ ܩܐ ܚܕܟܡܐ ܣܥܬ̈ܐ، ܩܕ ܦܓܪܢ ܦܐܫ ܢܒܝܠܐ، ܪܘܚܢ ܚܝܠܢܐ. ܐܝ ܕܬܪܝ ܐܢܢܩܝܘܬܐ ܕܨܘܡܐ ܝܠܗ ܩܕ، ܐܝܟ ܕܐܡܝܪܝ، ܚܝܠܢܬܐ ܕܪܘܚܐ ܘܗܓܝܬܐ ܒܘܬ ܡܢܕܝܢ̈ܐ ܐܠܗܝ̈ܐ. ܐܝܐ ܟܣܝ ܪܒܐ ܐܢܢܩܝܬܐ ܘܒܕܘܙܘܬܐ، ܡܢ ܣܒܒ ܐܕܝܘܡ ܝܘܡܐ ܪܒܐ ܐܝܬܠܢ ܐܢܫ̈ܐ ܩܕ تركيز ܪܒܐ ܥܒܕܝ ܠܡܐܟܘܠܬܐ. ܝܥܢܝ ܣܗܡܐ ܙܘܕܐ تركيز ܐܢܫ̈ܐ ܝܠܗ ܠܡܐܟܘܠܬܐ ܘܠܐ ܠܪܘܚܐ. ܕܘܙ. ܗܠܒܬ ܐܝܐ ܐܢܢܩܝܬܐ ܝܠܗ ܙܐ ܩܕ ܓܘ ܕܐܝܐ ܙܐ ܡܕܟܪܢ، ܐܢ ܚܕ ܐܢܫܐ ܬܚܡܢ ܩܕ ܐܡܪ ܐܢܐ ܨܘܡܝ ܒܬ ܡܦܠܚܢܗ ܩܕ ܣܒܒ ܕܝܘܢ ܛܪܝܨܐ، ܒܬ ܡܦܠܚܢܗ ܩܕ ܥܒܕܢ ܡܒܨܪܬܐ ܕܝܘܩܪܝ، régime ܥܒܕܢ ܒܝܗ، diet ܥܒܕܢ ܒܝܗ، ܚܛܝܬܐ ܝܠܗ ܠܕܗܘ ܐܢܫܐ. ܩܕ ܨܘܡܐ ܕܝܠܗ ܢܝܫܗ ܟܠܗ ܡܢܕܝܢ̈ܐ ܪܘܚܢܝ̈ܐ ܘܐܠܗܝ̈ܐ، ܡܘܪܬ ܠܗ ܒܚܕ ܦܨܠܐ ܐܚܪܢܐ ܩܕ ܐܢܐ ܕܐܟܝ ܦܓܪܝ ܫܩܠܢܗ، ܐܘ ܠܐ ܝܠܗ ܨܘܡܐ. ܡܪܝܐ ܗܝܟ ܥܕܢܐ ܠܐ ܩܒܠ ܗܕܟܐ ܨܘܡܐ. ܟܣܝ، ܒܘܩܪܐ ܕܬܠܬܐ ܝܠܗ ܩܕ ܡܢ ܟܬܒܐ ܩܕܝܫܐ ܓܘ ܐܘܪܝܬܐ، عهد القديم، ܐܝܟܐ ܒܬ ܝܕܥܚ، ܝܥܢܝ ܡܢܕܝܢ̈ܐ ܒܣ ܨܘܡܐ، ܐܝܟܐ ܝܢܐ ܦܝܫܐ ܡܘܕܟܪܐ ܒܣ ܨܘܡܐ ܓܘ عهد القديم؟ ܗܠܒܬ، ܐܝܟ ܡܠܦܢ، ܝܥܢܝ ܐܡܪܚ ܓܘ ܟܬܒܐ ܩܕܝܫܐ ܒܩܪܝܐ ܘܒܚܙܝܐ ܝܘܚ، ܘܚܕܟܡܐ ܡܢ ܡܠܦܢ̈ܐ ܕܝܢ ܒܐܡܪܐ ܝܢܐ ܩܕ ܡܘܫܐ ܢܒܝܐ ܗܘ ܝܗܘܐ ܡܫܪܝܢܐ ܕܨܘܡܐ، ܝܥܢܝ ܒܚܕ ܦܨܠܐ ܝܢ ܗܘ ܐܚܪܢܐ. ܣܒܒ ܒܩܪܝܐ ܝܘܚ ܓܘ ܟܬܒܐ ܩܕܝܫܐ ܩܕ ܡܘܫܐ ܒܣܝܩܐ ܝܠܗ ܠܛܘܪܐ ܘܦܝܫܐ ܝܠܗ ܬܡܐ 40 ܝܘܡܢ̈ܐ ܘ40 ܠܝܠܘ̈ܬܐ، ܘܬܡܐ ܨܝܡܐ ܝܗܘܐ. ܐܝܡܢ ܕܡܢܕܪܫ ܒܕܥܪܢ، ܟܠ ܥܕܢܐ ܐܢܐ ܒܕܥܪܢ، ܬܡܐ ܨܝܡܐ ܝܗܘܐ، ܝܥܢܝ ܟܠܝܐ ܝܗܘܐ ܡܢ ܡܐܟܘܠܬܐ ܘܡܢ ܫܬܝܬܐ. ܘܓܘ ܕܐܢܝ 40 ܝܘܡܢ̈ܐ ܨܡ ܠܗ، ܘܒܬܪ ܕܓܠܒ ܠܗ ܒܨܘܡܐ ܕܝܗ، ܗܝ ܥܕܢܐ ܦܝܫ ܠܗ ܝܗܒܐ ܩܐ ܕܝܗ ܓܠܝܢܐ ܐܠܗܝܐ، ܘܐܝ ܝܗܘܐ ܠܘܚ̈ܐ ܝܢ ܟܐܦܐ ܦܝܫ ܠܗ ܟܬܝܒܬܐ ܒܐܝܕܐ ܕܐܠܗܐ ܦܘܩܕܢܐ ܕܡܪܝܐ. ܨܡ ܠܗ، ܩܘܒܠ ܠܗ ܓܠܝܢܐ ܐܠܗܝܐ. ܐܢ ܓܫܩܚ ܠܐܠܝܐ ܢܒܝܐ، ܐܘܦ ܗܘ ܗܪ ܒܕܗܝ ܕܡܝܬܐ ܒܨܝܡܐ ܝܠܗ 40 ܝܘܡܢ̈ܐ ܘ40 ܠܝܠܘ̈ܬܐ. ܘܗܘܝܐ ܝܠܗ ܓܠܒܢܐ ܠܕܫܡܢ̈ܐ ܕܝܗ. ܕܢܝܐܝܠ ܢܒܝܐ ܒܨܝܡܐ ܝܠܗ ܬܠܬ ܫܒ̈ܬܐ. ܟܠ ܐܢܝ، ܘܗܠܒܬ ܫܒܘܩ ܡܢ ܕܘܟܢ̈ܐ ܐܚܪ̈ܢܐ ܐܝܟ ܕܐܡܪܝ ܕܘܝܕ ܡܠܟܐ ܘܫܪܟܐ، ܐܝܢܐ ܒܘܫ ܙܘܕܐ ܓܫܘܩܐ ܝܘܚ ܠܡܘܫܐ ܘܠܐܠܝܐ ܘܠܕܢܝܐܝܠ، ܩܕ ܒܕܡܝܬܐ ܕܐܢܝ، ܘܗܡܘܢܐ ܝܘܢ ܢܒܝ̈ܐ ܐܚܪ̈ܢܐ ܙܐ ܩܕ ܐܝܡܢ ܨܝܡܝ ܗܘܘ، ܟܠܗ ܝܗܘܐ ܓܪܒܝ ܗܘܘ ܩܕ ܒܨܘܡܐ ܘܒܨܠܘܬܐ ܩܕ ܡܛܝ ܗܘܘ ܠܚܕ ܡܢܕܝ ܩܕ ܡܪܝܐ ܡܡܛܝ ܗܘܐ ܠܗ ܩܐ ܕܝܗܝ. ܘܐܝ ܝܗܘܐ ܐܝܟ ܕܐܡܪܝ ܡܘܫܐ ܓܠܝܢܐ، ܐܠܝܐ ܙܐ ܗܕܟ، ܗܪ ܗܕܟ ܙܐ ܐܘܦ ܕܢܝܐܝܠ ܢܒܝܐ. ܘܐܝܟ ܕܐܡܪܝ ܩܕ، ܝܥܢܝ، ܓܘ ܐܘܪܝܬܐ ܒܬ ܚܙܚ ܩܕ ܐܝܬ ܪܒܐ ܡܢ ܐܢܫ̈ܐ ܐܚܪ̈ܢܐ ܙܐ، ܥܝܕܝ̈ܐ، ܐܢ ܝܗܘܘ ܝܗܘܕܝ̈ܐ ܐܢ ܝܗܘܘ، ܐܘܦ ܐܢܝ ܨܘܡܐ ܟܐ ܡܩܪܒܝ ܗܘܘ ܩܐ ܐܠܗܐ. ܐܝܢܐ ܠܐ ܝܘܚ ܒܐܡܪܐ ܩܕ 40 ܝܘܡܢ̈ܐ ܐܝܟ ܕܝܗܘܐ ܨܘܡܐ ܕܡܘܫܐ ܘܐܝܟ ܕܝܗܘܐ ܨܘܡܐ ܕܐܠܝܐ. ܣܝܕܝܐ، ܝܕܥ ܠܢ ܒܣ ܕܨܘܡܐ ܕܦܝܫܐ ܝܠܗ ܡܘܕܟܪܐ ܐܝܟܐ ܓܘ ܐܘܪܝܬܐ ܝܢ عهد القديم. ܨܦܝܝ ܟܣܝ ܓܘ ܚܕܬܐ، عهد الجديد. ܬܡܐ ܡܘܕܝ ܡܨܚ ܦܪܡܚ ܒܘܬ ܨܘܡܐ؟ ܗܠܒܬ، ܐܚܢܢ ܐܝܟ ܕܗܡܫܐ ܟܐ ܬܢܢ ܩܕ ܠܐ ܡܢܕܝ ܕܝܠܗ ܓܘ ܐܘܪܝܬܐ ܠܐ ܡܨܚ ܒܢܚ ܠܚܕܬܐ. ܝܥܢܝ ܝܠܗ ܗܘ ܐܣܘܪܐ ܝܢ ܗܘ typology ܐܡܪܝ ܠܗ ܒܝܠ ܐܘܪܝܬܐ ܘܒܝܠ ܚܕܬܐ. ܐܝܟ ܕܐܡܝܪܝ، ܩܐ ܛܘܦܣܐ ܡܘܫܐ ܨܡ ܠܗ 40 ܝܘܡܢ̈ܐ ܘ40 ܠܝܠܘ̈ܬܐ. ܐܠܝܐ ܨܡ ܠܗ 40 ܝܘܡܢ̈ܐ ܘ40 ܠܝܠܘ̈ܬܐ. ܒܢܝ̈ ܝܣܪܝܠ ܦܝܫ ܠܗܘܢ ܓܘ ܒܪܝܐ 40 ܫܢ̈ܐ. ܐܝܢܐ ܓܗ ܕܒܐܬܝܐ ܝܘܚ ܠܚܕܬܐ، ܝܥܢܝ ܗܘ ܡܢܕܝ ܩܕܡܝܐ ܕܒܚܙܝܐ ܝܘܚ ܩܕ ܡܪܢ ܡܢ ܒܬܪ ܩܒܘܠܐ ܝܠܗ ܡܥܡܘܕܝܬܐ، ܐܡܪܐ ܝܠܗ ܦܝܫܐ ܝܠܗ ܡܕܘܒܪܐ ܝܢ ܠܘܒܠܐ ܒܪܘܚܐ ܕܩܘܕܫܐ ܠܒܪܝܐ، ܘܨܡ ܠܗ 40 ܝܘܡܢ̈ܐ ܘ40 ܠܝܠܘ̈ܬܐ. ܒܚܙܝܐ ܝܘܚ ܐܘܦ ܨܘܡܐ ܕܡܪܢ ܝܗܘܐ ܡܕܡܝܢܐ ܠܕܗܘ ܕܡܘܫܐ ܘܠܕܗܘ ܕܐܠܝܐ. ܚܕ ܡܢܕܝ ܢܘܗܪܐ ܙܥܘܪܐ ܒܬ ܐܡܪܢ، ܐܢ ܓܫܩܚ ܩܐ ܛܘܦܣܐ ܓܘ ܐܘܪܝܬܐ، ܓܘ تكوين ܝܢ Genesis ܝܢ ܒܪܝܬܐ، ܒܐܡܪܐ ܝܠܗ ܐܝܡܢ ܕܐܠܗܐ ܒܪܐ ܠܗ ܠܐܢܫܐ، ܩܐ ܐܕܡ ܠܐ ܩܪܚ ܒܪܢܫܐ. ܣܒܒ ܐܢ ܐܡܝܪܢ ܒܪܢܫܐ ܝܥܢܝ ܒܐܬܝܐ ܝܠܗ ܡܢ ܚܕ، ܐܝܢܐ ܐܢ ܓܫܩܬ ܓܘ ܟܬܒܐ ܩܕܝܫܐ ܗܡܫܐ ܒܐܡܪܐ ܐܢܫܐ، ܝܥܢܝ ܬܝܡܘܢ ܒܪܚ ܐܢܫܐ ܒܨܠܡܢ ܕܡܝܬܢ. ܐܝܡܢ ܣܛܢܐ ܫܡܥ ܠܗ ܩܕ ܐܕܡ ܦܝܫ ܠܗ ܝܗܘܐ ܨܠܡܐ ܘܕܡܝܬܐ ܕܐܠܗܐ، ܒܘܚܠ ܠܗ ܒܝܗ ܘܒܥܐ ܠܗ ܩܕ ܡܢܦܠ ܠܗ. ܘܡܢܦܠܬܐ ܕܐܕܡ ܡܘ ܗܘܐ ܠܗ؟ ܐܝܡܢ ܐܬܐ ܠܗ ܐܠܗܐ ܩܡ ܡܬܒ ܠܗ ܓܘ ܨܘܡܐ. ܪܒܐ ܡܢܢ ܐܚܢܢ ܓܫܩܚ ܠܐܕܡ ܩܕ ܠܐ، ܐܠܗܐ ܡܢ ܫܪܝܬܐ ܡܘܠܦ ܠܗ ܩܐ ܐܕܡ ܨܘܡܐ، ܐܡܝܪܗ ܡܢ ܟܠܗ ܐܝܠܢܐ ܐܟܠܬ، ܐܝܢܐ ܡܢ ܕܐܗܐ ܠܐ ܐܟܠܬ. ܝܥܢܝ ܡܟܠܘܝܐ ܝܠܗ، ܠܐ ܐܟܠܬ، ܨܝܡܬ ܒܚܕ ܦܨܠܐ ܝܢ ܗܘ ܐܚܪܢܐ. ܣܛܢܐ ܒܘܚܠ ܠܗ ܒܝܗ ܣܒܒ ܩܪܐ ܠܗ ܨܠܡܐ ܘܕܡܝܬܐ. ܐܝܢܐ ܐܬܐ ܠܗ ܣܛܢܐ ܩܡ ܓܪܒ ܠܗ. ܘܟܠܢ ܒܝܕܥܝܐ ܓܘ ܬܫܥܝܬܐ ܕܐܘܪܝܬܐ ܩܕ ܣܛܢܐ ܗܘܐ ܠܗ ܚܝܠܢܐ، ܡܨܐ ܠܗ ܩܕ ܩܪܡ ܗܘܐ ܩܐ ܐܕܡ. ܢܦܠ ܠܗ ܚܘܐ ܘܢܦܠ ܠܗ ܐܕܡ ܓܘ ܕܗܝ ܚܛܝܬܐ ܕܒܩܪܝܐ ܝܘܚ ܗܘܝܐ ܙܐ ܒܐܡܪܐ ܒܪܓܬ ܡܐܟܘܠܬܐ، ܒܫܗܘܬܐ ܠܡܐܟܘܠܬܐ. ܩܡ ܝܗܒܠ ܠܗܘܢ ܡܐܟܘܠܬܐ. ܐܡܝܪܗ ܩܐ ܕܝܗ ܫܩܘܠܘܢ ܚܙܝܡܘܢ ܐܗܐ، ܗܠܒܬ ܐܗܐ ܛܥܘܢܬܐ ܠܐ ܝܘܚ ܒܝܕܥܝܐ، ܚܕܟܡܐ ܒܐܡܪܝ ܬܝܢܐ ܝܗܘܐ، ܚܕܟܡܐ ܒܐܡܪܝ ܚܒܘܫܐ ܝܗܘܐ. ܟܠ ܕܐܟܝ ܕܗܘܐ، ܐܝܢܐ ܒܡܐܟܘܠܬܐ ܡܨܐ ܠܗ ܩܕ ܩܪܡ ܗܘܐ ܩܐ ܐܕܡ. ܟܕ ܐܢܢܩܝܬܐ ܝܠܗ ܙܐ ܩܕ ܝܕܥܚ ܐܕܡ ܠܐ ܝܗܘܐ ܟܦܝܢܐ. ܐܕܡ ܗܝܓܗ ܒܚܝܐ ܝܗܘܐ، ܦܓܪܐ ܝܗܘܐ ܪܘܚܢܝܐ ܒܚܕ ܦܨܠܐ، ܣܒܒ ܗܠ ܠܐ ܝܗܘܐ ܢܦܝܠܐ ܬܚܘܬ ܚܛܝܬܐ. ܐܝܢܐ ܡܪܢ ܦܪܝܫܬܐ ܝܗܘܐ ܣܒܒ ܨܡ ܠܗ 40 ܝܘܡܢ̈ܐ ܘ40 ܠܝܠܘ̈ܬܐ، ܐܡܪܐ ܝܠܗ ܚܪܬܐ ܟܦܢ ܠܗ، ܩܕ ܡܕܥ ܕܝܗܘܐ ܐܝܟ ܒܪܢܫܐ. So ܠܐܟܐ ܣܛܢܐ ܒܘܚܠ ܠܗ ܒܐܕܡ ܩܡ ܩܪܐ ܠܗ ܨܠܡܐ ܘܕܡܝܬܐ. ܘܒܝܘܡܐ ܕܡܥܡܘܕܝܬܐ ܕܡܪܢ، ܐܝܡܢ ܕܫܡܥ ܠܗ ܚܕ ܩܠܐ ܡܢ ܫܡܝܐ ܐܡܪܐ ܐܗܐ ܝܠܗ ܒܪܘܢܝ ܣܘܓܘܠ، ܣܛܢܐ ܒܘܚܠ ܠܗ ܒܡܪܢ ܩܕ ܕܐܟܝ ܐܗܐ ܒܬ ܦܐܫ ܩܪܝܐ ܒܪܘܢܐ ܕܐܠܗܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܒܐܬܝܐ ܝܠܗ ܩܕ ܓܪܒ ܠܗ ܐܘܦ ܩܐ ܡܪܢ، ܡܢ ܒܬܪ ܨܝܡܐ ܠܗ 40 ܝܘܡܢ̈ܐ ܘ40 ܠܝܠܘ̈ܬܐ، ܩܕ ܓܪܒ ܠܗ exactly ܒܕܗܝ ܦܨܠܐ ܕܓܘܪܒ ܠܗ ܩܐ ܐܕܡ ܩܕܡܝܐ. ܘܐܕܡ ܩܕܡܝܐ ܐܝܟ ܕܐܡܝܪܝ ܠܐ ܝܗܘܐ ܟܦܝܢܐ، ܣܒܒ ܦܓܪܐ ܠܐ ܝܗܘܐ ܣܢܝܩܐ ܠܡܐܟܘܠܬܐ ܗܝܓܗ. ܐܝܢܐ ܡܪܢ ܝܗܘܐ ܟܦܝܢܐ، ܣܒܒ 40 ܝܘܡܢ̈ܐ ܘ40 ܠܝܠܘ̈ܬܐ ܠܐ ܝܗܘܐ ܐܟܝܠܐ ܘܠܐ ܝܗܘܐ ܫܬܝܐ. ܡܘ ܐܡܝܪܢ؟ ܡܪܢ ܨܡ ܠܗ. ܐܡܪܐ ܝܠܗ ܟܬܒܐ ܩܕܝܫܐ ܩܐ ܕܝܢ ܨܡ ܠܗ 40 ܝܘܡܢ̈ܐ ܘ40 ܠܝܠܘ̈ܬܐ. ܚܙܝܡܘܢ ܡܢܕܪܫ ܚܒܪܐ ܕܨܡ ܠܗ، ܒܫܪܝܬܐ ܐܡܝܪܝ ܝܥܢܝ ܟܠܐ ܠܗ، امتناع ܥܒܕ ܠܗ ܡܢ ܐܟܠܬܐ ܘܡܫܬܝܬܐ. So، ܗܘ ܡܢܕܝ ܩܕܡܝܐ ܩܕ ܥܒܕ ܗܘܐ ܠܗ ܩܐ ܕܝܗ ܝܗܘܐ ܩܕ ܝܗܒܠ ܗܘܐ ܠܗ ܡܐܟܘܠܬܐ. ܘܟܝܢܝܬܐ ܝܠܗ ܐܝܡܢ ܕܒܪܢܫܐ ܟܦܝܢܐ ܝܠܗ، ܡܝܬ ܩܐ ܕܝܗ ܚܕ ܠܚܡܐ ܫܚܝܢܐ، ܚܕ ܡܢܕܝ ܡܫܗܘܬܢܐ ܕܥܝܢܐ، ܗܠܒܬ ܒܪܢܫܐ ܒܫܗܘܬ ܐܠܗ ܒܬ ܐܟܠ، ܒܥܝ ܐܟܠ. ܐܝܢܐ ܡܪܢ ܐܬܝܐ ܝܗܘܐ ܩܕ ܥܒܕ ܗܘܐ ܪܙܝܐ ܕܒܒܐ. ܩܐ ܒܘܬ ܕܐܗܐ ܬܠܬܐ ܓܘܪ̈ܒܐ ܕܡܘܬܒ ܠܗ ܩܡ ܡܪܢ ܝܫܘܥ ܡܫܝܚܐ ܣܛܢܐ، ܘܩܕܡܝܐ ܝܗܘܐ ܕܡܐܟܘܠܬܐ، ܒܛܠܢܬܗ ܡܪܢ ܗܘܐ ܠܗ ܓܠܒܢܐ. ܘܟܠ ܡܢܕܝ ܕܓܠܝܒܘܬܐ ܕܡܪܢ ܡܘܦܠܚܐ ܠܗ، ܝܗܘܐ ܩܕ ܦܝܫܬܐ ܝܠܗ ܟܬܝܒܬܐ، ܦܝܫܬܐ ܝܠܗ ܐܡܝܪܬܐ، ܒܕܝܪܐ ܝܗܘܐ ܗܡܫܐ ܪܦܐ ܥܒܕܐ ܝܗܘܐ ܠܟܬܒܐ ܩܕܝܫܐ. ܠܐ ܝܗܘܐ ܒܠܚܡܐ ܟܐ ܚܝܐ ܒܪܢܫܐ، ܐܠܐ ܒܟܠ ܗܡܙܡܢ ܕܦܠܛܐ ܡܢ ܦܘܡܐ ܕܡܪܝܐ. ܩܐ ܒܘܬ ܕܐܗܐ ܓܘ ܚܕܬܐ، ܗܘ مثل أعلى، ܝܥܢܝ ܗܘ example ܒܘܫ ܪܡܐ ܘܥܠܝܐ ܡܢ ܟܠܗ ܝܠܗ ܡܪܢ ܝܫܘܥ ܡܫܝܚܐ. ܝܥܢܝ ܟܡܐ ܕܐܬܚ ܐܚܢܢ ܟܪ̈ܣܛܝܢܐ، ܐܢ ܝܢܐ ܐܬܝܐ ܫܠܝܚ̈ܐ، ܐܢ ܝܢܐ ܐܬܝܐ ܐܒܗ̈ܬܐ ܕܥܕܬܐ، ܠܝܬ ܠܗܘܢ، ܠܐ ܡܨܚ ܡܛܚ ܠܕܐܝ ܕܡܪܢ ܩܡ ܥܒܕ ܠܗ. ܣܒܒ 40 ܝܘܡܢ̈ܐ ܘ40 ܠܝܠܘ̈ܬܐ، ܐܝܟ ܕܐܡܪܝ، ܕܠܐ ܐܟܠܬܐ ܘܕܠܐ ܫܬܝܬܐ. ܘܐܝ ܙܐ ܝܗܘܐ ܟܠܗ ܒܕܝܪܐ ܠܕܗܘ ܡܢܕܝ ܕܡܘܫܐ ܩܡ ܥܒܕ ܠܗ ܘܐܠܝܐ. ܐܝܢܐ ܡܪܢ ܐܝܡܢ ܕܗܘܐ ܠܗ ܓܠܒܢܐ ܠܣܛܢܐ ܒܕܐܢܝ ܓܘܪ̈ܒܐ ܕܩܡ ܡܬܒ ܠܗܘܢ ܩܐ ܡܪܢ، ܕܝܗܘܐ ܐܝܟ ܕܐܡܪܝ ܠܚܡܐ، ܘܩܡ ܡܣܩ ܠܗ ܠܛܘܪܐ، ܐܡܝܪܗ ܟܠ ܐܢܐ ܡܠܟܘ̈ܬܐ ܩܐ ܕܝܘܟ ܒܝܗܒܢ ܣܒܒ ܕܝܝ ܝܢܐ، ܘܐܚܪܢܐ ܐܡܝܪܗ ܐܢ ܒܪܟܐ ܕܣܓܕܬ ܠܝ ܘܫܒܬ ܟܠ ܐܢܐ ܡܢܕܝܢ̈ܐ، ܡܪܢ ܗܘܐ ܠܗ ܓܠܒܢܐ ܐܠܗ. ܘܓܘ ܕܐܝܢ ܐܝܡܢ ܕܗܘܐ ܠܗ ܓܠܒܢܐ، ܗܝ ܥܕܢܐ ܐܡܪܐ ܐܬܐ ܠܗܘܢ ܡܠܐܟ̈ܐ ܘܥܒܕܝ ܗܘܘ ܠܗ ܚܠܡܬ. So ܩܐ ܗܕܟܐ ܐܝܡܢ ܕܒܪܢܫܐ ܗܘܐ ܓܠܒܢܐ ܓܘ ܨܘܡܗ، ܒܬ ܚܙܚ ܗܝܪܬܐ ܕܡܪܝܐ ܒܬ ܦܝܫܐ ܝܗܒܠܬܐ ܩܐ ܟܠ ܚܕ ܡܢܢ، ܐܚܢܢ ܕܗܘܡܢܐ ܝܘܚ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܐܡܝܢ. ܟܣܝ، ܗܕܝܐ ܝܕܥ ܠܢ ܒܘܬ ܨܘܡܐ ܡܢ ܓܘ ܐܘܪܝܬܐ ܘܡܢ ܓܘ ܚܕܬܐ. ܚܪܬܐ ܐܚܪܢܐ ܦܝܫܐ ܝܠܗ ܐܝܟ ܕܐܡܝܪܘܟܘܢ ܗܘ مثل ܥܠܝܐ ܐܡܪܚ، ܗܘ example ܓܘܪܐ ܩܬܢ ܡܪܢ ܫܘܒܚܐ ܠܫܡܗ. ܨܦܝܝ، ܚܪܬܐ ܐܚܪܢܐ ܡܢ ܒܬܪ ܕܝܢܐ ܗܘܝܐ ܫܠܝܚ̈ܐ ܘܐܒܗ̈ܬܐ ܕܥܕܬܐ ܘܗܠ ܕܝܠܗ ܡܛܝܐ ܗܠ ܐܕܝܘܡ ܐܚܪܢܐ ܓܘ ܥܕܬܢ ܐܝܬܢ ܨܘܡ̈ܐ ܦܪ̈ܝܫܐ، ܘܚܕ ܡܢܝܗܝ ܝܠܗ ܐܗܐ ܨܘܡܐ ܡܪܢܝܐ ܗܘ ܒܘܫ ܥܠܝܐ ܐܡܪܚ. ܐܝܬܢ ܩܕ ܪܒܐ ܡܢܕܝܢ̈ܐ ܗܘܝܐ ܝܢܐ ܗܠܒܬ ܓܘ ܙܒܢ̈ܐ ܦܪ̈ܝܫܐ ܦܪ̈ܝܫܐ ܒܘܬ ܨܘܡܐ ܘܒܘܬ ܫܪܟܐ ܕܡܢܕܝܢ̈ܐ. ܗܠ ܐܕܝܘܡ ܝܘܡܐ ܩܐ ܛܘܦܣܐ، ܫܡܥܐ ܝܘܚ ܩܕ ܚܕܒܫܒܢ̈ܐ ܒܐܡܪܐ ܝܢܐ ܫܪܝܐ. ܝܥܢܝ ܓܘ ܨܘܡܐ ܡܪܢܝܐ. ܓܘ ܨܘܡܐ ܡܪܢܝܐ، ܒܪܟ ܡܪܝ ܟܣܝ. ܐܝܐ ܡܥܢܝܐ ܕܫܪܝܐ ܝܠܗ ܚܕܒܫܒܐ، ܫܪܝܐ ܝܠܗ. ܚܕ ܡܢܗܪܬܐ ܒܘܬ ܕܐܝܐ ܚܒܪܐ ܕܫܪܝܐ ܝܠܗ، ܡܢ ܣܒܒ ܦܝܫܐ ܝܢܐ ܡܘܚܠܛܐ ܐܢܫ̈ܐ. ܐܝܬܢ ܪܒܐ ܡܢ ܗܪ ܡܢ ܓܘ ܥܕܬܐ ܒܐܡܪܐ ܝܢܐ ܚܕܒܫܒܐ ܫܪܝܐ ܝܠܗ. ܡܘܕܝ ܝܠܗ ܡܥܢܝܐ ܕܫܪܝܐ ܝܠܗ؟ ܐܢܐ ܗܠܒܬ ܒܠܕ ܝܘܢ ܒܚܕܟܡܐ ܡܢ ܟܗܢ̈ܐ، ܩܕ ܡܦܫܡܢܬܐ ܝܠܗ ܩܕ ܡܘܟܪܙ ܠܗܘܢ ܘܡܟܪܘܙܐ ܝܢܐ ܩܕ ܓܘ ܨܘܡܐ ܡܪܢܝܐ، ܐܝܢܝ ܕܝܠܗ 50 ܝܘܡܢ̈ܐ، ܒܐܡܪܐ ܝܢܐ ܩܕ ܡܟܪܘܙܐ ܝܢܐ ܩܐ ܐܢܫ̈ܐ ܩܕ ܝܘܡܐ ܕܚܕܒܫܒܐ ܫܪܝܐ ܝܠܗ، ܡܨܝܬܘܢ ܐܟܠܝܬܘܢ ܒܣܪܐ ܘܟܠ ܡܢܕܝܢ̈ܐ، ܘܚܕܟܡܐ ܡܢܝܗܝ ܒܐܡܪܐ ܝܢܐ ܐܘܦ ܚܛܝܬܘܟܘܢ ܪܫ ܩܕܠܢ. ܗܠܒܬ ܐܗܐ ܚܒܪܐ ܚܛܝܬܘܟ ܪܫ ܩܕܠܝ ܝܠܗ ܪܒܐ ܓܘܪܬܐ. ܘܠܐ ܩܫܕܪ ܓܪܓ ܚܕ ܟܗܢܐ، ܚܕ ܐܦܣܩܘܦܐ، ܡܢܝ ܕܗܘܐ، ܠܐ ܩܫܕܪ ܩܕ ܐܡܪ ܚܛܝܬܘܟ ܪܫ ܩܕܠܝ. ܣܒܒ ܚܛܝܬܐ ܐܚܟܝ ܦܝܫܬܐ ܝܠܗ ܦܘܚܠܬܐ ܘܒܬ ܦܝܫܐ ܦܘܚܠܬܐ ܐܚܟܝ ܒܙܩܝܦܐ ܕܡܪܢ. ܐܚܢܢ ܠܐ ܡܨܚ ܦܚܠܚ. ܒܫܡܢ ܕܐܡܪܢ ܩܕ، ܝܥܢܝ، ܚܕܟܡܐ ܡܢܢ ܐܝܡܢ ܕܒܩܪܝܐ ܝܘܚ ܘܒܚܙܝܐ ܝܘܚ ܓܘ ܟܬܒܐ ܕܣܘܢܗܕܘܣ، ܣܘܢܗܕܘܣ ܝܠܗ ܐܡܪܚ مجامع، ܝܢ synods، ܕܝܢܐ ܗܘܝܐ ܡܢ ܙܒܢ̈ܐ ܩܕܡܝ̈ܐ ܕܥܕܬܐ. ܒܚܙܝܐ ܝܘܚ، ܘܐܝܡܢ ܒܩܪܝܐ ܝܘܚ ܓܘܗ، ܩܐ ܛܘܦܣܐ ܚܕܟܡܐ ܡܢܝܗܝ ܐܝܟ ܟܘܢܫܐ ܕܝܠܗ ܥܒܝܕܐ ܡܪܝ ܥܒܕܝܫܘܥ ܕܨܘܒܐ ܕܐܪܡܢܝܐ، ܝܥܢܝ ܕܝܗܘܐ ܡܝܛܪܦܘܠܝܛܐ ܕܥܕܬܢ ܓܘ ܕܪܐ ܕ13. ܒܚܙܝܐ ܝܘܚ ܩܕ ܒܐܡܪܐ ܝܠܗ ܡܢ ܐܒܗ̈ܬܐ ܕܝܢܐ ܒܟܬܒܐ ܩܕ ܐܢܫܐ ܒܝܘܡܐ ܕܚܕܒܫܒܐ ܓܪܓ ܠܐ ܨܝܡ. ܒܐܡܪܐ ܝܠܗ. ܐܝܐ ܐܝܡܢ ܫܩܝܠܐ ܠܗܘܢ ܚܕܟܡܐ ܡܢ ܟܗܢ̈ܐ ܕܝܢ، ܚܙܝܐ ܠܗܘܢ ܩܕ ܐܡܪܐ ܝܢܐ ܗܐ، ܠܐ ܕܘܠܗ ܓܘ ܣܘܢܗܕܘܣ ܐܡܪܐ ܝܠܗ ܩܕ ܠܝܬܢ ܨܘܡܐ ܒܝܘܡܐ ܕܚܕܒܫܒܐ. ܘܩܕ ܠܐ ܡܕܡܝܚ ܠܗ ܓܢܢ ܡܢܝܢܝ̈ܐ، ܐܝܢܝ ܕܚܕܟܡܐ، ܐܢܝ ܕܟܐ ܗܡܢܝ ܗܘܘ ܩܕ ܟܠܗ ܕܘܢܝܐ ܘܚܪܒܐ ܕܕܘܢܝܐ ܒܬ ܗܘܐ ܒܝܘܡܐ ܕܚܕܒܫܒܐ ܘܫܪܟܐ. ܩܕ ܠܐ ܡܕܡܝܚ ܠܗ ܓܢܢ ܠܕܐܢܝ. ܩܐ ܒܘܬ ܕܐܗܐ ܚܕܒܫܒܐ ܓܪܓ ܠܐ ܨܝܡܚ. ܐܝܢܐ ܐܢܢܩܝܬܐ ܝܠܗ ܡܢܕܪܫ ܩܕ ܐܡܪܢ، ܐܚܢܢ مفهوم، interpretation ܕܨܘܡܐ، ܣܘܟܠܐ ܕܨܘܡܐ ܐܝܟ ܕܐܡܪܝ ܒܫܪܝܬܐ ܝܠܗ ܝܥܢܝ ܟܠܝܬܐ ܡܢ ܡܐܟܘܠܬܐ. ܩܐ ܒܘܬ ܕܐܗܐ ܐܝܡܢ ܕܐܒܗ̈ܬܢ ܓܘ ܣܘܢܗܕܘܣ ܐܡܪܐ ܝܢܐ ܒܝܘܡܐ ܕܚܕܒܫܒܐ ܠܝܬܢ ܨܘܡܐ، ܝܥܢܝ ܒܥܝ ܐܡܪܝ ܒܝܘܡܐ ܕܚܕܒܫܒܐ ܠܝܬ ܡܒܝܬܐ، ܝܥܢܝ ܠܐ ܟܠܬ ܡܢ ܐܟܠܬܐ. ܣܒܒ ܐܒܗ̈ܬܐ ܕܝܢ، ܐܢ ܕܥܪܚ 50 ܫܢ̈ܐ، ܝܢ ܐܢ 100 ܫܢ̈ܐ ܡܢ ܩܕܡ ܐܕܝܐ، ܐܢܫ̈ܐ ܕܝܗܘܘ ܟܪ̈ܣܛܝܢܐ، ܡܓܕ ܟܪܣܛܝܢܘܬܐ ܚܝܠܢܬܐ ܓܘܗ، ܡܘ ܥܒܕܝ ܗܘܘ؟ ܡܢ ܬܪܘܫܒܐ، ܘܬܠܘܫܒܐ، ܘܐܪܒܥܘܫܒܐ، ܘܚܡܫܘܫܒܐ، ܘܥܪܘܒܬܐ ܘܫܒܬܐ، ܡܘ ܥܒܕܝ ܗܘܘ؟ ܨܝܡܝ ܗܘܘ، ܡܒܝܬܝ ܗܘܘ. ܝܥܢܝ ܒܩܝܡ ܗܘܐ ܩܕܡܬܐ ܓܠܕܐ، ܠܐ ܐܟܠ ܗܘܐ ܘܠܐ ܫܬܝ ܗܘܐ، ܗܠ ܝܘܡܐ ܓܢܝ ܗܘܐ. ܒܨܠܝ ܗܘܐ ܨܠܘܬܗ، ܒܬ ܐܬܝ ܗܘܐ ܐܟܠ ܗܘܐ ܗܘ ܡܢܕܝ ܕܨܘܡܐ، ܡܘܕܝ ܕܟܠܦܬ ܥܒܝܕܬܐ ܝܠܗ ܝܢ ܒܝܬܘܬܐ ܥܒܝܕܬܐ ܝܠܗ. ܐܝܢܐ ܒܝܘܡܐ ܕܚܕܒܫܒܐ، ܕܝܗܘܐ ܕܝܠܗ ܗܡܫܐ ܩܝܡܬܐ ܕܡܪܢ ܒܪܡܙܐ، ܩܘܪܒܢܐ ܩܕܝܫܐ ܝܠܗ ܫܩܠܬܐ ܓܘܗ، ܘܝܘܡܐ ܡܪܢܝܐ ܝܠܗ، يوم الرب ܝܠܗ، ܐܒܗ̈ܬܢ ܒܕܐܗܐ ܝܘܡܐ ܕܚܕܒܫܒܐ ܠܐ ܡܒܝܬܝ ܗܘܘ. ܠܐ ܨܝܡܝ ܗܘܘ، ܝܥܢܝ ܠܐ ܡܒܝܬܝ ܗܘܘ، ܠܐ ܥܒܕܝ ܗܘܘ امتناع ܡܢ ܐܟܠܬܐ. ܚܕܟܡܐ ܡܢ ܐܢܫ̈ܐ ܕܝܢ، ܟܗܢ̈ܐ ܕܝܢ، ܒܫܡܥܢ ܩܕ ܐܡܪܢ، ܐܡܪܘܢ ܠܐ، ܐܟܘܠܘܢ ܘܫܬܝܡܘܢ ܡܘܕܝ ܒܥܝܬܘܢ ܣܒܒ ܫܪܝܐ ܝܠܗ ܨܘܡܐ. ܠܝܬ ܐܗܐ ܩܢܘܢ. ܗܝܟ ܥܕܢܐ ܩܢܘܢ ܠܐ ܝܠܗ ܒܘܬ ܕܐܗܐ ܡܢܕܝ ܗܡܙܘܡܐ. ܘܐܗܐ ܝܠܗ ܐܢܐ ܩܐ ܚܙܝܬܐ ܕܝܝ ܒܕܘܙܘܬܐ ܚܕ ܪܘܫܥܐ، ܚܕ ܚܛܝܬܐ ܪܒܐ ܓܘܪܬܐ، ܩܕ ܐܝܡܢ ܚܕ ܟܗܢܐ ܟܠܐ ܠܡܢܒܪ ܐܗܐ ܡܢܕܝ ܐܡܪ ܠܗ. ܣܒܒ ܗܘ ܝܠܗ ܒܬ ܐܬܢ ܐܠܗ، ܒܬ ܦܠܛܚ ܡܢ ܟܬܒܐ ܩܕܝܫܐ، ܓܘ ܢܒܝܘܬܐ ܕܡܠܐܟܝ ܒܐܡܪܐ ܝܠܗ، ܟܗܢܐ، ܣܦܘ̈ܬܐ ܕܟܗܢܐ ܝܠܗ ܩܕ ܡܡܛܝ ܗܡܙܡܢ ܕܐܠܗܐ. ܝܥܢܝ، ܘܓܒܘܬܐ ܕܝܗܝ ܕܟܗܢ̈ܐ ܝܠܗ ܩܕ ܗܘ ܡܢܕܝ ܕܝܠܗ ܫܪܪܐ ܓܪܓ ܦܐܫ ܬܘܢܝܐ ܐܡܝܪܐ، ܘܠܐ ܦܐܫ ܒܚܕ ܐܘܪܚܐ ܝܢ ܐܚܪܬܐ، ܡܘܒܬܠܐ ܝܢ ܡܘܦܫܠܐ. ܩܐ ܛܘܦܣܐ ܒܐܡܪܐ ܝܠܗ، ܓܘ ܐܝܟ ܕܐܡܪܝ ܟܬܒܐ ܕܡܠܐܟܝ ܕܝܠܗ ܗܘ ܢܒܝܐ ܐܚܪܝܐ ܓܘ ܟܬܒܐ ܩܕܝܫܐ ܕܐܘܪܝܬܐ، ܒܐܡܪܐ ܝܠܗ، ܣܒܒ ܣܦܘ̈ܬܐ ܕܟܗܢܐ ܟܐ ܢܛܪܝ ܝܕܥܬܐ، ܘܢܡܘܣܐ ܟܐ ܒܩܪܝ ܡܢ ܦܘܡܗ. ܝܥܢܝ ܡܢܘܟ ܒܬ ܒܩܪܝ، ܡܢܘܟ ܒܬ ܒܩܪܝ ܐܢܫ̈ܐ ܒܘܬ ܢܡܘܣܐ، شريعة ܕܐܠܗܐ. ܐܕܝܘܡ ܡܢܘܟ ܒܬ ܒܩܪܝ ܐܢܫ̈ܐ ܒܘܬ ܐܘܪܝܬܐ، ܒܬ ܒܩܪܝ ܡܢܘܟ ܒܘܬ ܟܬܒܐ ܩܕ ܒܬ ܚܕܬܐ، ܘܒܬ ܒܩܪܝ ܡܢܘܟ ܒܘܬ ܩܢܘܢܐ ܕܥܕܬܐ. ܒܐܡܪܐ ܝܠܗ ܣܦܘ̈ܬܐ ܕܟܗܢܐ ܟܐ ܢܛܪܝ ܝܕܥܬܐ ܘܢܡܘܣܐ ܟܐ ܒܩܪܝ ܡܢ ܦܘܡܗ. ܣܒܒ ܩܡܘܕܝ؟ ܣܒܒ ܟܗܢܐ ܝܠܗ ܐܝܙܓܕܐ، ܝܠܗ قاصد ܕܡܪܝܐ ܨܒܐܘܬ ܚܝܠܢܐ. ܘܐܚܬܘܢ، ܝܥܢܝ ܩܐ ܟܗܢ̈ܐ ܒܐܡܪܐ، ܩܠܒ ܠܘܟܘܢ ܡܢ ܐܘܪܚܐ. ܦܠܛ ܠܘܟܘܢ ܡܢ ܐܘܪܚܐ، ܩܐ ܟܗܢ̈ܐ ܒܐܡܪܐ ܝܠܗ. ܥܒܕ ܠܘܟܘܢ ܕܬܪܩܠܝ ܪܒܐ ܒܢܡܘܣܐ. ܒܣܒܒ ܡܟܪܙܝܬܐ ܕܚܕܟܡܐ ܡܢ ܟܗܢ̈ܐ، ܒܟܠܝܐ ܝܢܐ ܒܐܡܪܐ ܨܘܡܐ ܚܕܒܫܒܐ ܫܪܝܐ ܝܠܗ ܓܘ ܨܘܡܐ ܡܪܘܢܝܐ، ܗܘܐ ܠܗܘܢ ܣܒܒ عثرة ܗܘܐ ܠܗܘܢ، ܬܪܩܠܬܐ ܗܘܐ ܠܗܘܢ ܩܐ ܐܢܫ̈ܐ ܩܕ ܫܘܪܐ ܠܗܘܢ ܡܚܠܘܛܐ ܐܘܦ ܩܐ ܐܢܫ̈ܐ. ܘܐܠܗܐ ܒܬ ܛܠܒ ܠܗ ܡܢܝ ܘܡܢܘܟ، ܐܢܐ ܡܟܪܙܢ ܠܗ ܐܗܐ ܡܢܕܝ ܐܝܟ ܐܦܣܩܘܦܐ ܘܐܢܬ ܡܟܪܙܬ ܠܗ ܐܗܐ ܡܢܕܝ ܐܝܟ ܟܗܢܐ، ܐܠܗܐ ܡܢܝ ܘܡܢܘܟ ܒܬ ܛܠܒ ܠܗ، ܠܐ ܡܢ ܥܡܐ. ܝܕܥܬ، ܒܐܡܪܐ ܗܘܐ ܠܘܟܘܢ ܘܐܚܬܘܢ ܩܠܒ ܠܘܟܘܢ ܡܢ ܐܘܪܚܐ، ܥܒܕ ܠܘܟܘܢ ܕܬܪܩܠܝ ܪܒܐ ܒܢܡܘܣܐ، ܘܡܘܚܪܒ ܠܘܟܘܢ ܩܘܠܐ ܕܠܘܝ، ܒܐܡܪܐ ܝܠܗ ܡܪܝܐ ܨܒܐܘܬ. ܝܥܢܝ ܗܘ ܡܢܕܝ ܕܡܪܝܐ ܝܗܒܠ ܠܗ ܩܐ ܠܘܝ̈ܐ، ܕܝܗܘܐ ܐܡܪܚ ܡܢ ܟܗܢܘܬܐ، ܐܚܬܘܢ ܡܘܚܪܒ ܠܘܟܘܢ. ܩܐ ܡܢ ܕܐܗܐ ܐܢܐ ܗܠܒܬ ܒܬ ܐܬܢ، ممكن ܚܕܟܡܐ ܒܬ ܐܡܪܝ، ܩܕ، ܠܐ، ܒܣ ܒܠܟܐ ܐܘܦ ܡܪܝ ܥܒܕܝܫܘܥ ܗܕܟܐ ܡܢ ܟܐܦܗ ܝܠܗ ܗܡܙܘܡܐ، ܠܐ، ܠܐ ܡܢ ܟܐܦܝ ܐܢܐ ܡܢܕܝܢ̈ܐ ܬܢܘܝ. ܐܚܟܝ ܡܕܘܥܐ ܝܘܢ ܩܐ ܐܢܫ̈ܐ ܩܕ ܗܝܟ ܥܕܢܐ ܚܕܒܫܒܐ ܠܐ ܝܠܗ ܫܪܝܐ. ܗܝܟ ܥܕܢܐ ܓܘ ܨܘܡܐ ܡܪܢܝܐ، ܗܝܟ ܥܕܢܐ ܚܕܒܫܒܐ ܠܐ ܝܠܗ ܫܪܝܐ. ܐܠܐ ܫܪܝܐ ܝܠܗ ܡܢ ܡܘܕܝ ܓܒܐ؟ ܝܥܢܝ ܒܕܗܘ ܝܘܡܐ ܚܛܝܬܐ ܝܠܗ ܥܠ ܚܕ ܐܢܫܐ ܕܡܒܝܬ ܒܝܘܡܐ ܕܚܕܒܫܒܐ. ܚܛܝܬܐ ܝܠܗ. ܣܒܒ ܐܢܬ ܒܬ ܐܬܬ ܠܥܕܬܐ، ܒܬ ܩܪܒܬ ܩܘܪܒܢܐ، ܒܬ ܐܟܠܬ ܡܐܟܘܠܬܐ ܠܐ ܙܡܢܬܐ، ܐܝܟ ܨܘܡܐ ܥܝܕܝܐ، ܒܬ ܐܙܠܬ ܒܝܗ ܗܠ 50 ܝܘܡܢ̈ܐ. ܩܐ ܛܘܦܣܐ، ܐܢ ܚܕܟܡܐ ܡܢܢ، ܐܦܣܩܘܦ̈ܐ ܘܟܗܢ̈ܐ ܩܐ ܛܘܦܣܐ، ܐܢ ܐܡܪܚ ܠܐ، ܓܘ ܣܘܢܗܕܘܣ ܦܝܫܬܐ ܝܠܗ ܟܬܝܒܬܐ ܦܠܢ ܡܢܕܝ، ܝܥܢܝ ܟܬܝܒܬܐ ܝܠܗ ܩܕ ܚܕܒܫܒܐ ܠܝܬ ܨܘܡܐ، which ܐܢܐ ܐܝܟ ܕܐܡܝܪܝ ܩܐ ܕܝܘܟ، ܝܥܢܝ ܠܝܬܢ ܡܒܝܬܐ، ܐܝܢܐ ܒܫܡܢ ܕܐܡܪܢ ܩܕ ܚܕܟܡܐ ܡܢܝܗܝ ܩܡ ܡܦܠܚܝ ܠܗ ܩܕ ܫܪܝܐ ܝܠܗ ܨܘܡܐ. ܐܝܟ ܕܐܡܝܪܝ ܐܗܐ ܪܘܫܥܐ ܝܠܗ ܘܚܛܝܬܐ ܪܒܐ ܓܘܪܬܐ ܝܠܗ. ܩܕ ܐܚܢܢ ܡܠܦܚ ܩܐ ܐܢܫ̈ܐ ܩܕ ܐܟܠܝܬܘܢ ܒܣܪܐ ܘܫܬܝܬܘܢ، ܐܗܐ ܝܠܗ ܚܕܐ ܚܛܝܬܐ ܪܒܐ ܓܘܪܬܐ. ܘܐܠܗܐ ܡܢܢ ܒܬ ܛܠܒ ܠܗ. ܐܝܢܐ ܐܢܐ ܒܘܩܪܝ ܐܘܐ ܝܠܗ، ܩܡܘܕܝ ܩܐ ܛܘܦܣܐ ܚܕܟܡܐ ܡܢܕܝܢ̈ܐ ܓܘ ܣܘܢܗܕܘܣ ܒܕܒܩܐ ܝܘܢ، ܐܝܢܐ ܡܢܕܝܢ̈ܐ ܐܚܪ̈ܢܐ ܕܝܢܐ ܗܪ ܐܢܝ ܐܒܗ̈ܬܐ ܓܘ ܣܘܢܗܕܘܣ ܐܡܝܪ̈ܐ، ܐܢܝ ܠܐ ܝܘܢ ܬܡܘܡܐ؟ ܩܡܘܕܝ ܐܢܐ ܐܝܟ ܐܦܣܩܘܦܐ، ܝܢ ܐܢܐ ܐܝܟ ܚܕ ܟܗܢܐ، ܒܕܒܩܢ ܠܗ ܐܚܟܝ ܐܗܐ، ܩܕ ܝܘܡܐ ܕܚܕܒܫܒܐ ܐܟܠܝܬܘܢ، ܒܐܡܪܢ ܩܐ ܐܢܫ̈ܐ ܐܟܠܝܬܘܢ، ܐܗܐ ܚܛܝܬܐ ܝܠܗ ܥܠܝ. ܩܡܘ ܐܗܐ ܒܕܒܩܐ ܝܘܢ، ܐܝܢܐ ܐܝܬܢ ܡܢܕܝܢ̈ܐ ܐܚܪ̈ܢܐ، ܩܐ ܛܘܦܣܐ، ܓܘ ܣܘܢܗܕܘܣ ܒܐܡܪܐ ܝܠܗ ܚܕܒܫܒܐ ܠܝܬܢ ܣܚܝܬܐ. ܝܥܢܝ ܠܐ ܗܘܝܐ ܚܕ ܐܢܫܐ ܒܝܘܡܐ ܕܚܕܒܫܒܐ ܨܚܐ، ܠܐ ܡܩܡ ܪܙܐ ܘܠܐ ܡܒܬܪ ܪܙܐ. ܠܐ ܝܠܗ؟ ܐܝܢܐ ܐܡܢܐ ܡܢ ܟܗܢ̈ܐ ܡܢ ܐܦܣܩܘܦ̈ܐ ܐܕܝܘܡ ܬܡܡܚ ܠܗ ܐܝܐ. ܠܐ ܝܠܗ؟ ܡܢܝ ܡܢܢ ܬܡܡ ܠܗ؟ ܗܝܟ ܚܕ ܡܢܢ ܠܐ ܡܨܐ ܕܩܐܡ ܩܐ ܝܘܡܐ ܕܚܕܒܫܒܐ ܩܕ ܐܙܠ ܩܕ ܥܒܕ ܪܙܐ ܘܗܘ ܠܐ ܨܚܝܐ. ܘܝܢ ܐܝܡܢ ܕܥܒܕܐ ܝܘܚ ܪܙܐ، ܪܒܐ ܓܗ̈ܐ ܓܘ ܐܬܪ̈ܘܬܐ ܕܡܕܢܚܐ ܝܢ ܓܘ ܐܬܪ̈ܘܬܐ ܐܚܪ̈ܢܐ، ܕܘܠܗ ܗܘ ܟܗܢܐ ܗܘܝܐ ܡܝܐ. ܡܣܟܢܐ ܗܘ ܠܐ ܦܐܫ ܕܠܐ ܣܚܝܬܐ. ܦܪܡܝܬ ܢܝܫܝ ܡܘܕܝ ܝܠܗ؟ ܩܡܘܕܝ ܐܢܐ ܡܢ ܩܕܡ ܐܙܠ ܪܙܐ ܒܬ ܨܚܢ، ܘܒܬܪ ܕܥܒܕܢ ܪܙܐ ܒܗܘܢ ܛܥܝܬܐ ܡܢܕܪܫ ܒܬ ܨܚܢ، ܐܝܐ ܠܐ ܢܛܪܢ ܠܗ. ܐܝܢܐ ܐܝ ܕܝܢܐ ܐܡܝܪܗ ܐܒܗ̈ܬܐ ܒܝܘܡܐ ܕܚܕܒܫܒܐ ܠܐ ܐܟܠܝܬܘܢ، ܨܘܡܐ ܫܪܝܐ ܝܠܗ، ܐܝܢ ܡܠܦܢ ܠܗ ܩܐ ܐܢܫ̈ܐ. ܩܡܘ؟ ܩܡܘ ܐܝܐ ܒܢܛܪܢ ܠܗ ܘܐܝܐ ܠܐ ܝܘܢ ܒܢܛܪܐ؟ ܐܢ ܝܘܢ ܐܢܐ ܢܛܪܢܐ ܕܟܠ ܡܢܕܝ ܕܝܠܗ ܓܘ ܣܘܢܗܕܘܣ، ܓܪܓ ܐܘܦ ܐܝܐ ܕܠܐ ܣܚܝܬܐ ܓܪܓ ܢܛܪܚ ܠܗ. ܠܐ ܝܠܗ؟ ܒܝܕܥܝܐ ܝܘܬ؟ ܝܥܢܝ ܐܢܐ ܕܘܢܐ، ܐܒܗ̈ܬܐ، ܐܡܪܚ ܝܫܘܥܝܗܒ ܦܛܪܝܪܟܐ ܒܐܡܪܐ ܝܠܗ، ܘܗܪ ܒܕܗܝ ܥܕܢܐ ܙܐ ܐܘܦ ܝܘܚܢܢ ܒܐܡܪܐ ܝܠܗ ܫܘܦܪܐ ܕܓܪ ܪܘܚܐ ܕܩܘܕܫܐ ܘܦܩܕ. ܩܡ ܒܣܡܐ ܠܗ ܪܘܚܐ ܕܩܘܕܫܐ ܘܦܩܕ ܠܗ ܕܟܪ̈ܣܛܝܢܐ ܠܐ ܡܩܡ ܪܙܐ ܘܠܐ ܒܬܪ ܪܙܐ، ܘܠܐ ܝܠܗ ܕܨܚܐ ܓܘ ܗܡܡ̈ܐ ܝܢ ܕܘܟܢ̈ܐ ܐܚܪ̈ܢܐ. ܣܒܒ ܩܕܡܬܐ ܠܝܬ ܗܘܐ، ܐܢܫ̈ܐ ܠܐ ܝܗܘܘ ܐܝܟ ܕܐܕܝܐ ܐܝܬ ܠܗܘܢ ܗܡܡ̈ܐ ܕܓܢܝܗܝ. ܒܥܝܬ ܟܠ ܚܕ ܓܘ ܒܝܬܐ ܕܓܢܗ. ܩܕܡܬܐ ܨܠܝ ܗܘܘ ܠܢܗܪ̈ܘܬܐ ܐܢܫ̈ܐ. So ܒܐܡܪܐ ܩܐ ܚܕ ܟܪܣܛܝܢܐ ܠܐ ܗܘܝܐ ܒܝܘܡܐ ܕܚܕܒܫܒܐ ܩܕ ܨܚ. ܐܝܢܐ ܗܠܒܬ ܐܗܐ ܩܢܘܢ ܐܚܢܢ ܠܐ ܡܨܚ ܢܛܪܚ ܠܗ ܐܕܝܘܡ. ܠܐ ܝܘܚ ܡܨܝܐ ܕܕܒܩܚ ܠܗ. ܩܡܘܕܝ؟ ܣܒܒ ܐܘܦ ܡܪܝ ܓܝܘܪܓܝܣ ܩܕܡܝܐ ܦܛܪܝܪܟܐ ܒܐܡܪܐ ܝܠܗ ܩܢܘܢ̈ܐ ܒܬ ܓܘܓܝ ܠܦܘܬ ܗܘ ܐܬܪܐ ܕܝܘܚ ܒܚܝܐ ܓܘܗ ܘܐܗܘܠ، ܐܝܟܢܝܘܬܐ، ظروف، ܓܘ ܣܘܢܗܕܘܣ ܕܡܪܝ ܓܝܘܪܓܝܣ ܩܬܘܠܝܩܐ ܗܘ ܩܕܡܝܐ. ܘܚܪܬܐ، ܐܝܬܢ ܡܢܕܝܢ̈ܐ ܐܚܪ̈ܢܐ ܓܘ ܣܘܢܗܕܘܣ ܩܐ ܛܘܦܣܐ ܒܐܡܪܐ ܝܠܗ ܟܪ̈ܣܛܝܢܐ، ܒܠܟܐ ܒܠܕ ܝܢ ܠܝܬ ܒܠܕ ܒܝܗ، ܒܐܡܪܐ ܝܠܗ ܐܢܫ̈ܐ ܡܗܘܡܢ̈ܐ ܟܪ̈ܣܛܝܢܐ ܓܪܓ ܗܝܟ ܥܕܢܐ ܠܐ ܐܟܠܝ ܘܫܬܝ ܡܢ ܝܗܘܕܝ̈ܐ. ܗܝܟ ܥܕܢܐ. ܐܢܬ ܠܝܬ ܠܘܟ، ܐܢ ܛܒܩܬ ܣܘܢܗܕܘܣ، ܬܡܡܬ ܣܘܢܗܕܘܣ، ܐܬܝ ܓܘ Sweden، ܘܩܫܐ ܕܝܠܗ ܓܘ ܐܡܪܝܟܐ، ܝܢ ܐܦܣܩܘܦܐ ܕܝܠܗ ܓܘ ܐܡܪܝܟܐ، ܝܢ ܓܘ ܐܘܣܬܪܠܝܐ، ܝܢ ܓܘ ܥܝܪܩ، ܝܢ ܕܘܟܢ̈ܐ ܐܚܪ̈ܢܐ، ܘܐܢܐ ܕܝܠܗ ܠܐܟܐ، ܗܝܟ ܥܕܢܐ ܓܪܓ ܡܢ ܝܗܘܕܝ̈ܐ ܠܐ ܝܬܒܚ ܐܟܠܚ ܫܬܚ. ܐܚܢܢ ܪܒܐ ܓܗ̈ܐ ܐܙܠܚ restaurants، ܠܐ ܝܘܚ ܒܝܕܥܝܐ، ܒܠܟܐ ܚܕܟܡܐ ܡܢ ܝܗܘܕܝ̈ܐ ܝܢܐ ܕܘܢܐ ܬܡܐ، ܡܕܒܘܪܐ ܝܢ ܬܘܚ ܬܝܒܐ ܒܐܟܠܐ. ܘܟܡܐ ܓܗ̈ܐ ܓܡܥܝܬ̈ܐ ܐܝܬܠܢ ܡܢ ܝܗܘܕܝ̈ܐ، ܟܡܐ ܓܗ̈ܐ ܐܢܐ ܗܘܝܢ ܓܘ ܓܡܥܝܬ̈ܐ ܓܘ ܐܝܛܠܝܐ ܘܕܘܟܢ̈ܐ ܐܚܪ̈ܢܐ ܝܗܘܕܝ̈ܐ ܕܒܝܚ ܚܫܝܫ ܥܕܬܐ ܕܐܘܕܠܐ، ܬܝܒܚ ܠܚܕ ܣܘܦܪܐ، ܐܡܪܚ ܗܠܒܬ ܟܠ ܚܕ ܐܟܠܬܐ ܕܓܢܗ ܝܠܗ، ܬܝܒܚ ܐܟܝܠܚ ܡܢ ܐܘܕܠܐ. ܒܣ ܐܢ ܝܠܗ ܐܘܦ ܐܢ ܓܪܓ ܬܡܡܚ ܠܗ. ܠܐ ܝܠܗ؟ So، ܡܢܝܫܝ ܐܘܠ، ܩܡܘ ܒܕܒܩܐ ܝܘܬ، ܐܚܟܝ ܡܢ ܟܠܗ ܣܘܢܗܕܘܣ ܕܒܩ ܠܘܟ ܐܚܟܝ ܐܝܐ؟ ܩܕ ܨܘܡܐ ܫܪܝܐ ܝܠܗ ܚܛܝܬܘܟ ܪܫ ܩܕܠܝ. ܩܡܘ ܐܚܟܝ ܐܝܐ ܕܒܩ ܠܘܟ؟ ܩܡܘ ܠܐ ܕܢܛܪܐ ܡܢܕܝܢ̈ܐ ܐܚܪ̈ܢܐ؟ ܟܣܝܢ ܐܘܦ ܐܢ ܠܐ ܝܢܐ، ܝܥܢܝ ܠܐ ܝܢܐ ܡܡܛܘܝܐ ܐܝܟ ܕܝܠܗ، ܨܘܡܐ ܫܪܝܐ ܝܠܗ، ܐܝܢܐ ܡܥܢܝܐ ܠܝܬ ܡܒܝܬܐ. ܗܐ، ܠܐ. ܐܝܐ ܝܠܗ، ܐܝܢܐ ܐܢܝ تفسير ܥܒܕܐ ܝܢܐ ܒܚܕ ܐܘܪܚܐ ܐܚܪܬܐ. ܠܐ، ܐܢܐ ܐܘܐ ܝܠܗ ܦܘܫܩܐ ܕܝܗ ܚܠܛܐ ܝܢܐ ܒܝܗܒܐ. ܘܐܡܪܐ ܝܘܢ ܐܢܐ ܡܢܕܪܫ ܒܬ ܬܢܢ، ܝܠܗ ܚܛܝܬܐ ܪܒܐ ܓܘܪܬܐ. ܐܢ ܐܢܐ ܚܕ ܡܢ ܟܗܢ̈ܐ ܕܝܝ، ܐܢܐ ܚܕ ܐܦܣܩܘܦܐ ܓܘ ܝܘܪܘܦ، ܚܕ ܡܢ ܟܗܢ̈ܐ ܕܝܝ، ܚܕ ܝܘܡܐ ܕܐܠܗܐ، ܩܫܕܪ ܩܕ ܐܡܪ ܩܐ ܐܢܫ̈ܐ، ܡܚܠܛ ܩܐ ܐܢܫ̈ܐ، ܩܕ ܐܡܪ ܒܝܘܡܐ ܕܚܕܒܫܒܐ ܒܨܘܡܐ ܡܪܢܝܐ ܫܪܝܐ ܝܠܗ ܐܟܠܝܬܘܢ ܒܣܪܐ ܘܫܬܝܬܘܢ ܚܡܪܐ ܘܥܪܩ ܘܟܠ ܡܢܕܝ ܕܒܥܝܬܘܢ، ܘܝܚ ܬܪܓܡ ܗܘ ܟܗܢܐ ܐܢ ܠܐ ܛܠܒ ܦܚܠܬܐ ܒܬ ܦܐܫ ܡܘܟܠܝܐ. ܘܐܢܐ ܒܛܠܒܐ ܡܢ ܟܠܗ ܐܚܘܢܘ̈ܬܝ ܐܦܣܩܘܦ̈ܐ ܗܘ ܡܢܕܝ ܕܥܒܕܝ ܠܗ ܓܘ ܗܘܦܪܟܝܐ ܕܝܗ. ܘܐܚܢܢ ܙܐ ܐܝܟ ܐܦܣܩܘܦ̈ܐ ܓܪܓ ܗܘܚ ܪܒܐ ܗܫܝܪ، ܣܒܒ ܐܢܐ ܡܢܕܝܢ̈ܐ ܐܢ ܝܢܐ ܦܝܫܐ ܝܗܒܐ ܩܐ ܕܝܢ، ܒܐܒܗ̈ܬܢ ܦܝܫܐ ܝܢܐ ܝܗܒܐ ܩܐ ܕܝܢ، ܓܪܓ ܐܚܢܢ ܐܝܟ ܥܠܢ̈ܐ ܗܘܚ ܢܛܪ̈ܢܐ ܕܝܗ. ܐܝ ܕܬܪܝ. ܘܐܝܐ ܙܐ ܝܠܗ ܪܒܐ ܐܢܢܩܝܬܐ ܩܕ ܐܢܫ̈ܐ ܘܟܗܢ̈ܐ ܙܐ ܩܕ ܝܕܥܝ ܠܗ. ܐܢܐ ܝܢ ܗܘܐ ܐܦܣܩܘܦܐ ܓܘ ܟܢܘܫܝܐ، ܦܝܫ ܠܗ ܥܒܝܕܐ ܓܘ ܫܢܬܐ 2001 ܓܘ ܫܝܟܓܘ، ܬܚܘܬ ܪܫܢܘܬܐ ܕܡܢܚܐ ܡܪܝ ܕܢܚܐ ܕܐܪܒܥܐ، ܢܘܗܪܐ ܥܠܘ، ܩܕ ܐܝܬ ܗܘܐ ܠܢ ܟܢܘܫܝܐ ܣܘܢܗܕܝܩܝܐ ܓܘ ܫܝܟܓܘ. ܓܘ ܕܗܘ ܟܢܘܫܝܐ، ܐܢܐ ܪܒܐ ܨܦܝܝ ܒܬܟܪܐ ܝܘܢ، ܩܕ ܚܕܟܡܐ ܡܢ ܟܗܢ̈ܐ ܐܗܐ ܡܢܕܝ ܫܘܕܪܐ ܗܘܐ. ܛܠܒܐ ܝܗܘܐ ܩܕ ܟܢܘܫܝܐ ܫܩܠ ܩܛܝܬܐ ܠܕܐܗܐ ܫܘܠܐ. ܒܚܫܒܐ ܝܗܘܐ، ܦܘܪܡܝܐ ܝܗܘܐ ܐܘܦ ܐܢܝ ܩܕ ܨܘܡܐ ܫܪܝܐ ܝܠܗ، ܒܚܫܒܐ ܝܗܘܐ ܩܕ ܥܕܬܐ ܒܬ ܐܡܪܐ ܩܐ ܕܝܗܝ ܐܟܘܠܘܢ ܫܬܝܡܘܢ ܒܣܪܐ ܒܕܐܘܐ ܝܘܡܢ̈ܐ. ܐܢܐ ܝܢ ܗܘܐ ܓܘ ܕܗܘ ܟܢܘܫܝܐ، 2001. ܡܢܕܝ ܦܝܫ ܠܗ ܡܘܕܥܐ ܩܐ ܡܢܚܐ ܕܦܛܪܝܪܟܐ ܩܕܝܫܘܬܗ ܡܪܝ ܕܢܚܐ ܗܝܓܗ، ܘܦܝܫ ܠܗ ܩܪܝܐ ܒܥܘܬܐ ܕܟܗܢ̈ܐ. ܕܟܪܬܝ ܝܗܘܐ ܪܒܐ ܨܦܝܝ، ܘܒܬ ܩܪܢܗ ܩܐ ܕܝܘܟܘܢ ܙܐ ܩܛܝܬܐ، ܩܕ ܡܢ ܒܬܪ ܕܗܘܓܝ ܠܢ ܟܠܢ ܐܝܟ ܐܦܣܩܘܦ̈ܐ ܡܝܛܪܦܘܠܝܛܐ ܠܕܐܗܐ ܡܢܕܝ، ܘܟܠܢ ܡܫܘܪܪܢ ܩܕ ܟܗܢ̈ܐ ܚܠܛܐ ܦܘܪܡܝܐ ܝܢܐ ܘܚܠܛܐ ܡܦܪܘܡܐ ܝܢܐ ܩܐ ܐܢܫ̈ܐ، ܩܕ ܚܕܒܫܒܐ ܝܠܗ ܫܪܝܐ ܐܟܠܝ ܘܫܬܝ. ܕܥܪܢ ܡܢܕܪܫ ܡܫܘܪܪܢ، ܠܐ ܫܘܚܠܦ ܠܢ. ܙܐ ܚܕܟܡܐ ܡܢ ܟܗܢ̈ܐ ܙܐ ܒܐܡܪܐ ܝܢܐ ܩܕ ܠܐ، ܡܪܝ ܕܢܚܐ، ܐܠܗܐ ܡܢܝܚ ܠܗ، ܐܝܟ ܦܛܪܝܪܟܐ، ܡܚܘܕܬ ܠܗ ܒܚܕ ܦܨܠܐ. ܐܝܢܐ ܐܝ ܠܐ ܝܗܘܐ ܡܚܕܬܐ، ܣܒܒ ܡܢܚܐ ܕܦܛܪܝܪܟܐ ܡܪܝ ܕܢܚܐ ܗܝܟ ܫܘܚܠܦܐ ܠܐ ܝܠܗ ܥܒܝܕܐ ܠܩܢܘܢ ܣܘܢܗܕܝܩܝܐ، ܗܝܟ ܥܕܢܐ. ܐܠܐ ܒܬ ܩܪܢ ܩܐ ܕܝܘܟܘܢ ܩܢܘܢܐ ܣܘܢܗܕܝܩܝܐ ܐܝܡܢ ܕܩܛܥ ܠܢ. So، ܟܢܘܫܝܐ ܣܘܢܗܕܝܩܝܐ ܬܡܢܝܐ ܝܗܘܐ، ܕܥܕܬܐ ܕܡܕܢܚܐ ܕܐܬܘܪܝܟܐ، ܫܝܟܓܘ، ܐܡܪܝܟܐ، 2001. ܘܟܢܘܫܝܐ ܐܡܪܐ ܝܠܗ ܦܝܫ ܠܗ ܩܛܝܪܐ ܬܚܘܬ ܪܫܢܘܬܐ ܕܩܕܝܫܘܬܐ ܡܪܝ ܚܢܢܝܐ ܕܢܚܐ ܪܒܝܥܝܐ، ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܡܕܝܢܬܐ ܕܪܘܙܝܠ، ܐܝܠܝܢܘܝ، ܐܘܚܕܢܐ ܡܚܝܕܐ ܕܐܡܪܝܟܐ، ܡܟܬܒܐ ܕܥܘܡܪܐ ܕܡܪܬܝ ܡܪܝܡ، ܘܥܠܢܐ ܗܠܒܬ ܕܝܗܘܐ ܗܕܝܪܐ ܘܫܪܟܐ. ܐܝܬܐ ܓܘ ܩܛܝܬܐ، ܐܝܬ ܩܛܝܬܐ ܕܬܠܬܐ، ܗܕܟܐ ܩܛܥ ܠܢ. ܒܐܡܪܐ ܝܠܗ ܒܘܬ ܨܘܡܐ ܪܒܐ، ܝܥܢܝ ܨܘܡܐ ܓܘܪܐ ܕ50 ܝܘܡܢ̈ܐ. ܩܛܝܬܐ ܗܘܐ ܠܗ ܕܨܘܡܐ ܪܒܐ ܠܐ ܝܠܗ ܦܝܫܐ ܫܪܝܐ ܟܠܢܐܝܬ. ܘܝܘܡܢ̈ܐ ܕܚܕܒܫܒܐ ܠܝܬ ܒܝܗ ܡܒܝܬܐ. ܐܚܢܢ ܡܢܕܪܫ ܡܫܪܘܪܐ ܚܝܐ. ܐܝܢܐ ܨܘܡܐ ܝܠܗ ܡܢ ܒܣܪܐ ܘܙܡܐ ܘܡܐܟܘܠܬܐ ܕܝܡܐ. ܐܝܢܐ ܐܢܝ ܕܠܐ ܡܨܝ ܨܝܡܝ ܠܟܠܗ ܨܘܡܐ ܒܘܬ ܥܠܬ̈ܐ ܦܪ̈ܝܫܐ، ܐܢܢܩܝܬܐ ܝܠܗ ܕܨܝܡܝ ܠܫܒܘܥܐ ܩܕܡܝܐ ܘܡܨܥܝܐ ܘܕܦܝܦܠܓܐ ܘܐܚܪܝܐ، ܕܦܝܫܝ ܩܪܝܐ ܐܢܝ ܫܒܘܥ̈ܐ ܫܒ̈ܐ ܕܪ̈ܙܐ. ܘܒܐܢܝ ܐܚܪ̈ܢܐ ܡܨܝ ܕܐܟܠܝ ܒܚܐܪܘܬܐ ܐܝܟ ܕܝܠܗ ܩܛܝܬܐ، ܒܟܢܘܫܝܐ ܕܢܝܚܢܘܫܐ ܡܪܝ ܐܝܫܝ ܫܡܥܘܢ، 23، ܩܬܘܠܝܩܐ ܦܛܪܝܪܟܐ، ܘܢܝܚܢܘܫܐ ܡܪܝ ܝܘܣܦ ܚܢܢܝܫܘܥ ܡܝܛܪܦܘܠܝܛܐ، ܕܫܢܬܐ 1964 ܥܒܕ ܗܘܐ ܠܗܘܢ ܚܕ ܟܢܘܫܝܐ، ܡܢܚܐ ܕܡܪܝ ܐܝܫܝ ܘܡܪܝ ܝܘܣܦ. ܘܓܘ ܟܢܘܫܝܐ ܗܕܟܐ ܒܐܡܪܐ ܝܢܐ، ܒܐܡܪܐ ܪܒܐ ܐܢܫ̈ܐ ܒܫܪܝܐ ܝܢܐ ܨܘܡܐ ܕܠܐ ܕܣܬܘܪ ܕܥܕܬܐ، ܘܒܫܡܛܐ ܝܢܐ ܩܢܘܢܐ. ܘܟܕ ܥܠܢ̈ܐ ܕܥܕܬܐ ܐܝܬ ܠܗܘܢ ܕܣܬܘܪ ܡܢ ܡܪܐ ܕܥܕܬܐ ܕܫܪܝ ܘܐܣܪܝ ܩܢܘܢ̈ܐ ܕܗܘܝ ܩܐ ܝܘܬܪܢܐ ܕܥܕܬܐ، ܐܗܐ ܗܕܟܐ ܩܛܝܐ ܠܢ ܬܠܬ ܫܒ̈ܬܐ ܕܪܙܐ ܕܨܘܡܐ ܡܪܢܝܐ، ܝܥܢܝ ܫܒܬܐ ܩܕܡܝܬܐ ܘܡܨܥܝܬܐ ܘܐܚܪܝܬܐ ܠܙܡ ܦܝܫܝ ܨܝܡܐ ܒܒܢܝ̈ ܥܕܬܐ، ܫܒܘܩ ܡܢ ܐܢܫ̈ܐ ܡܪ̈ܥܐ. ܐܝܢܝ ܕܣܘܢܗܕܘܣ ܕܐܒܗ̈ܬܢ ܙܐ ܒܝܗܒܐ ܝܢܐ ܦܣܣܐ ܩܐ ܡܪ̈ܥܐ ܕܠܐ ܨܝܡܝ. ܘܐܪܒܥܐ ܫܒ̈ܬܐ ܫܚܝܡ̈ܐ ܕܨܘܡܐ ܪܒܐ، ܘܫܒܘܥܐ ܕܣܘܒܪܐ ܘܫܪܟܐ ܕܨܘܡܐ ܕܠܐ ܝܢܐ ܩܢܘܢܝ̈ܐ، ܗܘܝ ܐܢܫ̈ܐ ܐܙܕ، ܐܢ ܒܥܝ ܨܝܡܝ ܘܠܐ ܒܥܝ ܨܝܡܝ، ܐܟܠܝ ܒܐܙܕܘܬܐ. ܝܥܢܝ ܐܘܦ ܡܪܝ ܐܝܫܝ ܫܡܥܘܢ ܘܡܢܚܐ ܕܡܪܝ ܝܘܣܦ، ܐܘܦ ܐܢܝ ܒܐܡܪܐ ܝܢܐ ܩܕ ܐܢ ܐܢܫܐ ܐܚܟܝ ܕܝܠܗ ܡܪܥܐ، ܨܝܡ ܫܒܬܐ ܩܕܡܝܬܐ ܘܦܝܦܠܓܐ ܘܐܚܪܝܬܐ. ܐܝܢܐ ܗܝܟ ܥܕܢܐ ܐܚܢܢ ܓܘ ܣܘܢܗܕܘܣ ܕܝܢ، ܝܥܢܝ ܐܝܟ ܕܐܡܝܪܝ ܬܚܘܬ ܪܫܢܘܬܐ ܕܡܢܚܐ ܕܦܛܪܝܪܟܐ ܡܪܝ ܕܢܚܐ، ܗܝܟ ܥܕܢܐ ܠܐ ܝܘܚ ܫܘܚܠܦܐ ܥܒܕܐ، ܐܠܐ ܡܫܪܘܪܐ ܝܘܚ ܠܕܗܘ ܡܢܕܝ ܕܐܒܗ̈ܬܐ ܐܡܝܪܐ ܝܢܐ. ܘܠܐܟܐ ܒܬ ܐܬܢ ܠܚܕ ܒܘܩܪܐ، ܠܐ ܒܘܩܪܐ، ܒܬ ܐܬܢ ܚܕ ܡܢܕܝ ܪܒܐ ܪܒܐ ܐܢܢܩܝܐ ܩܕ ܐܡܪܢ ܠܗ، ܘܩܕ ܟܠܗ ܟܗܢ̈ܐ ܕܒܫܡܥܐ ܝܢܐ، ܐܘܦ ܐܢܐ ܐܝܟ ܐܦܣܩܘܦܐ، ܝܥܢܝ point ܕܝܝ، ܢܝܫܐ ܕܝܝ ܐܗܐ ܝܠܗ. ܩܡܘܕܝ ܚܕܟܡܐ ܡܢ ܟܗܢ̈ܐ ܩܫܕܪܝ ܘܐܡܪܝ ܩܕ ܓܘ ܣܘܢܗܕܘܣ ܕܦܠܢ ܦܛܪܝܪܟܐ ܒܫܢܬܐ ܕܐܠܦܐ ܘܚܕ ܡܢܕܝ ܟܬܝܒܐ ܝܠܗ ܗܕܟܐ، ܐܚܢܢ ܒܬ ܛܒܩܚ ܠܗ، ܒܬ ܬܡܡܚ ܠܗ، comply ܒܬ ܥܒܕܚ ܒܝܗ. ܐܝܢܐ ܩܡܘܕܝ ܠܐ ܝܢܐ ܒܐܡܪܐ ܗܪ ܐܘܦ ܣܘܢܗܕܘܣ ܕܫܢܬܐ 2001 ܠܐ ܝܗܘܐ ܣܘܢܗܕܘܣ ܕܥܕܬܐ، ܬܚܘܬ ܪܫܢܘܬܐ ܕܦܛܪܝܪܟܐ ܝܗܘܐ؟ ܩܡܘ ܕܐܠܦܐ ܘܚܕ ܡܢܕܝ، ܟܡܐ ܐܠܦ̈ܐ ܫܢ̈ܐ، ܐܠܦܐ ܫܢ̈ܐ ܙܘܕܐ، ܗܘ ܒܬ ܬܡܡܢ ܠܗ، ܩܕ ܒܥܝܢ ܕܒܩܢ ܐܡܪܢ ܩܕ ܚܕܒܫܒܐ ܫܪܝܐ ܝܠܗ ܘܐܘܦ ܐܝ ܚܠܛܐ ܡܦܪܘܡܐ ܝܘܢ ܩܐ ܐܢܫ̈ܐ. ܐܝܢܐ ܣܘܢܗܕܘܣ ܬܚܘܬ ܪܫܢܘܬܐ ܕܚܕ ܦܛܪܝܪܟܐ، ܕܒܐܬܝܐ ܝܠܗ ܡܢ ܣܢܣܠ ܕܣܠܝܩ ܘܩܛܝܣܦܘܢ، ܕܝܗܘܐ ܡܢܚܐ ܕܦܛܪܝܪܟܐ ܘܥܠܢܐ ܕܥܡܗ، ܡܩܘܘܝܐ ܝܢܐ ܩܕ ܨܘܡܐ ܒܝܘܡܐ ܕܚܕܒܫܒܐ، ܨܘܡܐ ܠܐ ܝܠܗ ܫܪܝܐ. ܩܡܘ ܐܢܐ ܚܕ ܟܗܢܐ ܐܝܐ ܒܥܝܢ ܫܡܛܢ ܠܗ؟ ܩܡܘ؟ ܠܐ ܝܠܗ ܕܘܙ ܟܣ. ܠܐ ܝܠܗ ܕܘܙ. ܝܥܢܝ ܐܢܐ ܚܕ ܟܗܢܐ، ܚܫܒܚ ܐܢ ܝܘܢ ܟܗܢܐ ܓܘ ܥܕܬܐ، ܐܢܐ ܘܓܒܘܬܝ ܝܠܗ ܕܢܛܪܢ ܠܗܘ ܡܢܕܝ ܕܐܡܝܪܗ ܝܠܗ ܩܐ ܛܘܦܣܐ ܐܕܝ ܡܪܝ، ܘܗܘ ܡܢܕܝ ܕܐܡܝܪܗ ܝܠܗ ܐܕܝܘܡ ܒܙܒܢܐ ܐܚܪܝܐ ܡܢܚܐ ܕܦܛܪܝܪܟܐ ܡܪܝ ܕܢܚܐ. ܣܒܒ ܗܪ ܗܘ ܣܘܢܗܕܘܣ ܝܠܗ. ܐܢ ܝܘܢ ܫܠܡܢܐ، ܘܐܢ ܝܘܢ ܢܛܪܢܐ، ܘܐܢ ܗܡܘܢܐ ܝܘܢ ܩܕ ܒܙܒܢܐ ܕܡܪܝ ܥܒܕܝܫܘܥ ܘܡܪܝܐ ܐܠܗܐ، ܕܪܐ ܕ13 ܪܘܚܐ ܕܩܘܕܫܐ ܗܡܙܘܡܐ ܝܗܘܐ، ܘܒܙܒܢܐ ܕܡܪܝ ܕܢܚܐ ܐܝܟ ܦܛܪܝܪܟܐ 2001 ܗܪ ܗܘ ܪܘܚܐ ܕܩܘܕܫܐ ܝܗܘܐ. ܐܢ ܝܘܢ ܗܡܘܢܐ ܒܪܘܚܐ ܕܩܘܕܫܐ ܗܪ ܐܘܢ ܝܠܗ. ܒܣ ܐܢ ܝܠܗ ܡܢܚܐ ܕܦܛܪܝܪܟܐ ܡܪܝ ܕܢܚܐ، ܘܥܠܢ̈ܐ ܟܠܗ ܡܝܛܪܦܘܠܝܛܐ ܘܐܦܣܩܘܦ̈ܐ ܩܛܝܥܐ ܝܢܐ، ܫܩܝܠܐ ܝܢܐ ܩܛܝܥܬܐ، ܗܝܟ ܚܕ ܠܝܬ ܠܗ ܗܩܘܬܐ ܕܫܪܐ ܒܝܘܡܐ ܕܚܕܒܫܒܐ ܒܨܘܡܐ ܡܪܢܝܐ، ܩܡܘ ܐܢܐ ܚܕ ܟܗܢܐ ܝܢ ܚܕ ܐܦܣܩܘܦܐ ܩܫܕܪܢ ܓܘ ܐܢܫ̈ܐ ܟܠܢ ܘܐܡܪܢ ܫܪܝܡܘܢ ܘܐܟܘܠܘܢ ܘܒܚܛܝܬܘܟܘܢ ܪܫ ܩܕܠܝ؟ ܐܢܐ ܗܘܝܐ ܝܘܢ ܫܡܛܢܐ ܕܩܢܘܢ. ܐܢܐ ܠܐ ܝܘܢ ܬܡܡܢܐ ܕܩܢܘܢ. ܘܗܘ ܩܫܐ، ܝܢ ܐܢܐ ܙܐ ܗܘܢ ܐܝܟ ܐܦܣܩܘܦܐ، ܬܚܘܬ ܡܣܡ ܒܪܝܫܐ ܝܠܗ، ܬܚܘܬ ܬܢܒܐ ܝܠܗ، ܬܚܘܬ ܩܢܘܢ ܝܠܗ، ܐܢ ܫܡܛ ܠܩܢܘܢ̈ܐ ܣܘܢܗܕܝܩܝ̈ܐ. ܘܫܒܘܩ ܡܢ ܩܢܘܢ̈ܐ ܣܘܢܗܕܝܩܝ̈ܐ، ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ، ܐܝܟ ܕܐܡܝܪܝ، ܢܒܝܘܬܐ ܕܡܠܐܟܝ ܕܝܠܗ ܗܡܙܘܡܐ ܓܘ ܐܘܪܝܬܐ، ܣܦܘ̈ܬܐ ܕܟܗܢܐ ܡܘܕܝ ܓܪܓ ܗܡܙܡܝ؟ ܝܕܥܬܐ، ܢܡܘܣܐ ܕܐܠܗܐ ܡܢܗ ܒܬ ܛܠܒܝ ܠܗ. ܠܐ ܗܘܝܐ ܩܠܒ ܠܘܟܘܢ ܒܐܡܪܐ. So ܐܚܢܢ ܦܠܛܐ ܝܘܚ ܡܢ ܐܘܪܚܐ، ܘܐܝܡܢ ܦܠܛܐ ܝܘܚ ܡܢ ܐܘܪܚܐ، ܐܠܗܐ ܠܐ ܕܐܢ ܩܐ ܥܠܡܐ، ܩܐ ܕܝܢ ܒܬ ܕܐܢ. ܕܐܝܬ، so ܐܘܐ ܝܠܗ point ܐܢܢܩܝܐ. ܗܘ ܣܘܢܗܕܘܣ ܕܡܪܝ ܕܢܚܐ ܥܒܝܕܗ ܝܠܗ، ܒܪܐ ܝܠܗ، equal ܝܠܗ ܡܢ ܟܠܗ ܣܘܢܗܕܘܣ ܕܥܕܬܐ ܕܡܕܢܚܐ. ܣܒܒ ܗܪ ܦܛܪܝܪܟܐ ܝܗܘܐ، ܘܥܠܢܐ ܝܗܘܐ ܥܡܗ. ܕܐܝܬ ܢܝܫܝ ܡܘܕܝ ܝܠܗ. ܩܐ ܒܘܬ ܕܐܗܐ ܝܠܗ ܪܒܐ ܪܒܐ ܐܢܢܩܝܬܐ ܩܕ ܐܢܐ ܐܝܟ ܚܕ ܟܗܢܐ ܒܐܬܝܐ ܝܢܐ ܩܢܘܢ̈ܐ ܡܢ ܥܕܬܐ، ܡܢ ܣܘܢܗܕܘܣ، ܘܓܒܘܬܐ ܕܝܝ ܝܠܗ ܕܢܛܪܢ. ܠܐ ܡܦܠܚܢ فلسفة ܕܓܢܝ. Okay، ܫܒܘܩ ܡܬܢ ܒܕܐܗܐ ܦܨܠܐ ܙܐ. ܚܫܘܒ ܐܢܐ ܩܪܝܐ ܝܘܢ ܓܘ ܦܠܢ ܟܬܒܐ، ܘܒܝܕܥܝܐ ܝܘܢ ܚܕ ܡܢܕܝ ܙܥܘܪܐ. ܐܝܢܐ ܡܢܕܪܫ ܠܝܬ ܠܝ ܗܩܘܬܐ ܩܕ ܟܠܢ ܥܠ ܒܝܡܐ ܕܥܕܬܐ ܘܡܟܪܙܢ ܠܗ ܐܢܐ ܚܕ ܩܫܐ، ܘܟܕ ܐܦܣܩܘܦܝ ܠܐ ܝܘܢ ܛܠܝܒܐ ܦܣܣܐ ܡܢܗ، ܘܗܪ ܒܕܗܝ ܥܕܢܐ ܟܢܘܫܝܐ ܣܘܢܗܕܝܩܝܐ ܙܐ ܠܐ ܝܠܗ ܐܡܝܪܐ ܗܘ ܡܢܕܝ ܩܐ ܕܝܝ. ܐܝ ܝܠܗ ܩܫܕܪܬܐ ܪܒܐ ܓܘܪܬܐ. ܝܕܥܬ؟ ܐܢܐ ܐܝܟ ܕܗܡܫܐ ܟܐ ܬܢܢ، ܝܥܢܝ ܪܒܐ ܒܣܡܬܐ ܝܠܗ، ܪܒܐ ܪܒܐ ܒܣܡܬܐ ܝܠܗ ܩܕ ܐܕܝܘܡ ܐܝܬܠܢ ܚܕ ܫܡܫܐ ܝܠܗ ܐܙܠ ܩܪܐ ܓܘ ܚܕ ܒܝܬ ܨܘܒܐ، ܐܢ ܝܠܗ ܕܐܪܬܘܕܘܟܣܝ̈ܐ، ܐܢ ܝܠܗ ܕܩܬܘܠܝܩܝ̈ܐ، ܐܢ ܝܠܗ ܕܥܕܬ̈ܐ ܐܚܪ̈ܢܐ، ܪܒܐ ܒܣܡܬܐ ܝܠܗ. ܐܝܢܐ ܠܐ ܝܠܗ ܡܥܢܝܐ ܩܕ ܐܢܐ ܫܩܠ ܠܝ ܚܕ ܡܢܕܝ ܕܓܘ ܥܕܬܝ ܠܐ ܝܠܗ، ܠܐ ܝܘܢ ܗܘܐ ܫܡܝܥܗ، ܒܬ ܡܝܬܝܢ ܕܗܝ ܥܕܬܐ ܓܘ ܥܕܬܐ ܕܝܝ، ܒܬ ܡܦܠܚܢ ܠܗ ܩܕ ܗܘ ܒܘܫ ܕܘܙ ܝܠܗ ܡܢ ܕܓܢܝ. ܝܥܢܝ ܐܢܐ ܗܝܓܗ ܚܪܬܐ ܐܡܪܢ ܗܘܐ ܩܐ ܕܝܘܟ، ܝܥܢܝ ܐܚܢܢ ܐܒܗ̈ܬܐ ܕܥܕܬܐ ܕܡܕܢܚܐ ܐܝܬ ܗܘܐ ܠܢ ܒܝܬ ܨܘܒܐ، ܥܕܬܐ ܕܡܕܢܚܐ ܐܝܬ ܗܘܐ ܠܗ ܒܝܬ ܨܘܒܐ، جامعات، ܗܠܐ ܠܐ Oxford ܐܝܬ ܗܘܐ ܘܠܐ Cambridge ܐܝܬ ܗܘܐ. ܝܕܥܬ؟ ܐܝܬ ܗܘܐ ܠܗ ܥܕܬܐ ܕܡܕܢܚܐ ܒܝܬ ܨܘܒܐ. ܐܝܢܐ ܥܒܪ ܗܘܐ ܚܕ ܐܢܫܐ ܚܢܦܐ، ܒܬ ܥܒܪ ܗܘܐ ܓܘ ܒܝܬ ܨܘܒܐ، ܒܬ ܩܪܐ ܗܘܐ، ܒܬ ܦܠܛ ܗܘܐ ܚܕ ܩܕܝܫܐ. ܐܕܝܘܡ ܒܫܡܢ ܕܐܡܪܢ، ܐܕܝܘܡ ܐܢܐ ܒܬ ܥܒܪܢ ܐܝܟ ܚܕ ܡܗܘܡܢܐ، ܒܬ ܦܠܛܢ ܚܕ ܐܢܫܐ ملحد. ܒܬ ܫܪܢ ܚܪܬܐ ܗܡܙܘܡܐ ܒܟܝܦܝ، ܘܡܬܒܐ ܩܢܘܢ̈ܐ ܒܟܝܦܝ، ܘܒܫܪܢ ܐܡܪܐ ܠܐ ܝܠܗ ܟܠ ܡܢܕܝ ܕܝܠܗ ܓܘ ܟܬܒܐ ܩܕܝܫܐ ܝܠܗ ܕܘܙ، ܓܪܓ ܓܫܩܚ ܠܗ ܡܢ ܐܗܘܠ ܘܫܪܟ. ܐܢܐ ܡܢܕܝܢ̈ܐ ܠܐ ܝܢܐ ܫܦܝܪ̈ܐ. ܝܥܢܝ ܐܝܡܢ ܕܥܒܪܚ ܐܘܦ ܓܘ ܒܝܬ ܨܘܒܐ، ܐܝܡܢ ܕܩܪܚ ܘܝܠܦܚ ܘܫܪܟܐ، ܠܐ ܝܠܗ ܡܥܢܝܐ ܟܠ ܡܢܕܝ ܕܡܩܪܝܐ ܠܗ ܬܡܐ ܝܠܗ ܕܘܙ. ܓܪܓ ܗܘܚ ܪܒܐ ܗܫܝܪ. ܣܒܒ ܣܛܢܐ ܟܠ ܕܘܟܐ ܦܠܚܐ ܝܠܗ ܐܕܝܘܡ. ܪܒܐ ܪܒܐ ܗܫܝܪܘܬܐ ܓܪܓ ܦܝܫܐ ܡܘܦܠܚܬܐ ܩܐ ܒܘܬ ܕܐܗܐ. ܡܢܕܪܫ ܒܕܪܢ ܬܢܢ، ܗܘ ܡܢܕܝ ܕܩܛܝܥܬܐ ܝܠܗ ܥܕܬܐ، ܒܬ ܐܙܠ ܠܩܕܡܐ. ܘܗܝܟ ܚܕ، ܠܐ ܐܢܐ ܚܕ ܐܦܣܩܘܦܐ، ܘܠܐ ܐܢܬ ܚܕ ܟܗܢܐ ܐܝܬܠܘܟ ܗܩܘܬܐ ܕܩܫܕܪܬ ܩܕ ܫܚܠܦܬ ܘܡܠܦܬ ܚܠܛܐ. ܘܗܘ ܕܡܠܦ ܚܠܛܐ، ܐܝܟ ܕܐܡܪܐ ܝܠܗ ܡܪܢ، ܒܨܘܪܐ ܒܬ ܦܐܫ ܩܪܝܐ. ܝܕܥܬ؟ ܓܪܓ ܗܘܐ ܐܢܫܐ ܪܒܐ ܗܫܝܪ ܐܘܦ ܓܘ ܡܠܦܢܘܬܐ ܕܝܗ. ܘܒܠܟܐ ܩܕ ممكن، ܝܥܢܝ، ܫܒܘܩ ܡܢ ܕܐܝ ܕܐܢܐ ܡܢܕܝܢ̈ܐ ܐܡܝܪܐ ܠܝ ܡܢ ܣܘܢܗܕܘܣ، ܡܢ ܡܠܦܢܘܬܐ ܘܟܢܘܫܝܐ ܕܝܢܐ ܗܘܝܐ، ܐܢܐ ܝܕܥ ܠܝ ܩܕ ܐܢܬ ܥܒܝܕܐ ܝܘܬ ܚܕܐ ܬܦܩܬܐ ܡܢ ܬܪܝ ܫܡܫ̈ܐ ܐܝܬܠܢ ܠܐܟܐ ܓܘ ܕܐܗܐ ܡܕܝܢܬܐ ܪܒܐ ܓܘܪ̈ܐ ܒܫܢ̈ܐ. ܝܥܢܝ ܩܘܪܒܐ ܕܚܕ 90 ܫܢ̈ܐ ܝܢܐ. ܟܣܝ ܫܡܫܐ ܙܐ ܝܠܗ 93 ܫܢ̈ܐ. 93 ܫܢ̈ܐ. ܘܫܡܫܐ ܢܒܝܐ ܩܘܪܒܐ 87 ܫܢ̈ܐ. Okay. ܐܢ ܐܙܠܚ ܠܫܡܫܐ ܙܝܥܐ، 93 ܫܢ̈ܐ ܝܠܗ. ܘܐܘܐ ܐܝܟ ܕܦܘܪܡܝ ܠܝ، ܬܪܘܝ، ܫܡܫܐ ܢܒܝܐ ܘܫܡܫܐ ܙܝܥܐ، ܫܢܬܐ ܕ50، 55 ܣܝܡܢܐ ܫܡܫܐ ܓܘ ܬܠ ܬܡܪ. Okay. ܫܢܬܐ ܕ1955 ܫܡܫܐ ܙܝܥܐ ܘܫܡܫܐ ܢܒܝܐ ܦܝܫܐ ܝܢܐ ܣܝܡܐ ܫܡܫ̈ܐ ܒܡܢܚܐ ܕܛܘܒܬܢܘܬܐ ܡܪܝ ܝܘܣܦ ܚܢܢܝܫܘܥ. ܘܐܢܐ ܐܢܫ̈ܐ، ܐܡܪܚ ܫܒܘܩ ܡܢ ܟܬܒܐ ܩܕܝܫܐ ܕܐܡܝܪܝ ܩܐ ܕܝܘܟܘܢ، ܫܒܘܩ ܡܢ ܣܘܢܗܕܘܣܐ، ܫܒܘܩ ܡܢ ܡܢܕܝܢ̈ܐ ܐܚܪ̈ܢܐ، ܬܝܡܘܢ ܫܡܥܚ ܣܗܕܘܬܐ ܕܐܢܐ ܬܪܝ ܐܢܫ̈ܐ ܕܝܢܐ ܫܡܫ̈ܐ ܓܘ ܥܕܬܐ، ܫܡܥܚ ܠܗ، ܐܡܪܝ ܠܢ، ܓܘ ܫܢܬܐ ܕ55 ܘܩܕܡ ܡܢܗ، ܐܝܡܢ ܕܡܪܝ ܝܘܣܦ ܩܡ ܣܝܡ ܠܗܘܢ، ܚܕܒܫܒܢ̈ܐ ܕܨܘܡܐ ܓܘܪܐ ܫܪܝܐ ܝܗܘܐ ܝܢ ܠܐ ܝܗܘܐ ܫܪܝܐ؟ ܬܝܡܘܢ ܫܡܥܚ ܐܠܗ. ܫܠܡܐ ܥܠܝܟܘܢ، ܦܪ̈ܓܢܐ ܡܘܚܒ̈ܐ. ܐܕܝܘܡ ܠܐܟܐ ܝܘܚ ܓܘ ܒܝܬܐ ܕܫܡܫܐ ܢܒܝܐ، ܫܡܫܐ ܢܒܝܐ ܘܪܕܐ، ܕܒܪܝܐ ܝܠܗ ܫܢܬܐ ܕ1937 ܓܘ ܐܬܪܐ ܒܪܝܟܐ ܕܣܘܪܝܐ، ܓܘ ܡܬܐ ܕܢܪܘܡܬܐ، ܕܚܕ ܝܠܗ ܚܕ ܡܢ ܡܬܘ̈ܬܐ ܕܚܒܘܪ. ܘܗܠܒܬ ܦܝܫܐ ܝܠܗ ܣܝܡܐ ܡܫܡܫܢܐ ܫܢܬܐ ܕ1955 ܓܘ ܦܪܩܬܐ ܕܝܗ ܒܝܕ ܢܝܚ ܢܦܫܐ ܛܘܒܬܢܘܬܐ ܡܪܝ ܝܘܣܦ ܚܢܢܝܫܘܥ ܡܝܛܪܦܘܠܝܛܐ ܓܘ ܬܠ ܬܡܪ. ܐܕܝܘܡ ܠܐܟܐ ܝܘܚ ܟܣ ܫܡܫܐ ܩܕ ܡܒܩܪܚ ܠܗ ܚܕ ܒܘܩܪܐ ܒܘܬ ܨܘܡܐ، ܘܡܢ ܣܒܒ ܗܘ، ܐܢܐ ܪܒܐ ܫܢ̈ܐ ܝܠܗ ܫܡܫܐ، ܘܒܥܝܚ ܫܩܠܚ ܚܕ ܡܘܕܥܢܘܬܐ ܡܢܗ ܒܘܬ ܨܘܡܐ، ܩܕ ܒܘܩܪܐ ܝܠܗ ܫܡܫܐ ܩܕ ܓܘ ܡܬܘ̈ܬܐ ܕܝܢ ܓܘ ܚܒܘܪ ܘܕܗܝ ܚܒܪܐ ܕܝܘܟ ܕܐܢܐ ܫܢ̈ܐ ܟܠܗ ܕܫܡܫܘܬܐ، ܕܐܟܝ ܟܐ ܨܝܡܝ ܗܘܘ ܒܝܘܡܢ̈ܐ ܕܚܕܒܫܒܐ؟ ܫܪܝܐ ܝܗܘܐ؟ ܠܐ، ܠܐ، ܝܥܢܝ ܨܝܡܝ ܗܘܘ ܨܘܡܐ ܗܪ ܐܝܟ ܕܝܠܗ ܨܘܡܐ ܟܠܗ كامل. ܝܥܢܝ ܠܝܬ ܗܘܐ ܫܪܝܬܐ؟ ܠܝܬ ܗܘܐ ܫܪܝܬܐ ܓܘ ܕܝܗ. ܘܫܪܝ، ܚܕܟܐ ܦܝܫܐ ܡܟܠܐ ܗܘܐ ܠܗ ܥܡ ܥܕܬܐ. ܐܚܢܢ ܡܟܠܚ ܗܘܐ ܠܗ. ܓܗ ܐܢܐ ܕܝܢ ܦܪܘܬܐ ܩܢܘܢ ܟܐ ܓܢܐ ܕܝܬ ܚܕ ܡܢܕܝ ܐܚܪܢܐ. ܝܥܢܝ ܡܥܢܝܐ ܕܫܪܝܬܐ ܝܗܘܐ ܐܚܟܝ ܡܢ ܒܪܙܐ، ܠܝܬ ܗܘܐ ܚܕܟܐ ܦܝܫܐ ܚܫܒܐ ܩܕܡܝܐ ܕܨܘܡܐ، ܟܠܗ ܝܘܡܐ ܨܝܡܐ ܗܘܐ ܐܢܫ̈ܐ. ܨܝܡܝ ܠܗ ܟܠܗ ܝܘܡܐ ܐܢܫ̈ܐ. ܠܐ ܫܪܐ ܗܘܐ. ܡܡܝ ܐܕܡ ܫܡܫܐ ܐܕܡ ܣܪܣܦܝܢܝܐ، ܐܘܐ ܨܘܡܐ، ܟܠܗ ܨܘܡܐ ܠܗܠ ܦܠܓܐ ܕܝܘܡܐ. ܐܘܟܝ، ܫܡܫܐ، ܪܒܐ ܒܣܝܡܐ ܩܐ ܕܗܝ ܡܘܕܥܢܘܬܐ ܕܩܡ ܝܗܒܬ ܠܗ، ܘܐܠܗܐ ܝܗܒܠܘܟ ܚܝܠܐ ܘܚܘܠܡܢܐ ܘܢܛܪ ܠܘܟ ܚܝ̈ܐ ܝܪ̈ܝܟܐ ܒܚܝܠܐ ܕܐܠܗܐ. ܐܦ ܩܐܠܘܟ ܪܒܝ، ܒܣܝܡܐ ܪܒܐ. ܫܠܡܐ ܥܠܝܟܘܢ ܚܕܐ ܓܗܐ ܐܚܪܬܐ، ܦܪ̈ܓܢܐ ܡܘܚܒ̈ܐ، ܡܢ ܒܬܪ ܕܗܝ ܬܦܩܬܐ ܕܥܒܝܕܐ ܠܢ ܡܢ ܫܡܫܐ ܢܒܝܐ، ܡܢܕܪܫ ܐܕܝܘܡ ܒܬ ܬܦܩܚ ܠܐܟܐ ܟܣ ܫܡܫܐ ܡܘܚܒܐ، ܫܡܫܐ ܙܝܥܐ ܫܒܘ. ܡܢ ܩܕܡ ܕܒܩܪܢ ܩܐ ܫܡܫܐ، ܒܥܝܢ ܡܕܥܢ ܠܘܟܘܢ ܒܘܬ ܫܡܫܐ، ܩܕ ܫܡܫܐ ܙܝܥܐ ܒܪܝܐ ܝܠܗ ܫܢܬ 1926، ܓܘ ܡܬܐ ܕܟܡܣܣܟܐ، ܩܘܪܒܐ ܕܕܗܘܟ ܝܠܗ. ܘܫܢܬ 1955 ܦܝܫܐ ܝܠܗ ܣܝܡܐ ܫܡܫܐ ܒܝܕܥܬܢܘܬܐ ܕܡܪܝ ܝܘܣܦ ܚܢܢܝܫܘܥ ܡܝܛܪܦܘܠܝܛܐ ܓܘ ܬܠ ܬܡܪ ܓܘ ܐܬܪܐ ܒܪܝܟܐ ܕܣܘܪܝܐ. ܫܡܫܐ، ܒܥܝܢ ܒܩܪܢ ܗܘܐ ܠܘܟ ܒܘܬ ܨܘܡܐ ܩܐ ܣܗܕܘܬܐ ܩܕ ܦܝܫܐ ܩܐ ܬܫܥܝܬܐ، ܒܘܬ ܨܘܡܐ ܟܣܠܢ ܓܘ ܐܬܪܐ ܕܣܘܪܝܐ ܓܘ ܡܬܘܬܐ ܕܚܒܘܪ. ܕܐܟܝ ܐܝܟ ܕܟܪܬܘܟ ܘܐܝܟ ܝܕܥܬܘܟ ܘܢܣܝܢܐ ܕܝܘܟ ܐܢܐ ܟܡܐ ܫܢ̈ܐ ܫܡܫܐ، ܕܐܟܝ ܗܘܐ ܗܘܐ ܨܘܡܐ ܓܘ ܝܘܡܢ̈ܐ ܕܨܘܡܐ ܡܪܢܝܐ ܘܦܪܝܫܐܝܬ ܒܝܘܡܐ ܕܚܕܒܫܒܐ؟ ܕܐܟܝ ܗܘܐ ܗܘܐ ܨܘܡܐ؟ ܫܪܝܐ ܗܘܐ ܗܘܐ، ܝܢ ܨܘܡܐ ܗܪ مستمر ܗܘܐ ܗܘܐ؟ ܩܫܐ ܐܠܢ، ܐܚܢܢ ܫܪܝܐ ܟܣܠܢ ܠܝܬ ܫܪܝܐ. ܝܥܢܝ ܟܣܠܢ ܬܚܝܪܘܬܝ ܠܘܟ ܫܪܝܐ. ܐܝ ܐܡܪܝ ܗܝ ܡܙܡܢ ܐܡܪܝ ܗܕܟܐ ܡܢܝ ܟܠܕܢܝܐ ܒܫܢ̈ܐ ܩܡܘ ܚܝܠܐ ܨܝܡܐ. ܐܝܢܐ ܐܚܢܢ ܠܘܟ ܫܪܝܐ. ܐܝܢܐ ܡܥܢܝܐ ܕܫܪܝܬܐ ܐܚܟܝ ܡܦܠܚܝ ܗܘܘ ܠܗ ܩܕ ܚܕܒܫܒܐ ܡܢ ܒܪܙܐ ܠܝܬ ܗܘܐ ܡܒܝܬܬܐ. ܐܚܟܝ ܕܥܪܝ ܗܘܘ ܠܒܬ̈ܐ ܘܝܐܟܠܝ ܗܘܘ، ܫܪܝ ܗܘܘ ܠܡܢܕܝ ܕܨܘܡܐ، ܝܥܢܝ ܡܒܝܬܬܐ ܠܐ ܗܘܐ. ܗܘܝܬ ܪܒܐ ܒܣܝܡܐ ܫܡܫܐ ܩܐ ܕܗܝ ܥܕܢܐ ܕܩܡ ܝܗܒܬ ܠܗ ܩܐܠܢ، ܐܝܟ ܕܗܡܫܐ ܒܝܬܘܟ ܦܬܝܚܐ ܝܠܗ ܩܐ ܕܝܢ، ܗܘܝܬ ܪܒܐ ܒܣܝܡܐ، ܐܠܗܐ ܡܪܝ ܚܝܘܟ، ܝܗܒܠܘܟ ܒܣܝܡܐ ܪܒܐ ܪܒܝ، ܬܡܐ ܘܐܠܗܐ ܐܠܗܐ ܢܛܪܘܟ، ܒܣܝܡܐ ܫܡܫܐ. ܐܠܗܐ ܢܛܪܘܟ ܫܡܫܐ، ܒܣܝܡܐ. ܐܝܢܝ ܝܗܘܐ ܚܕܐ ܣܗܕܘܬܐ ܪܒܐ ܛܝܡܢܬܐ ܟܣܝ ܒܕܘܙܘܬܐ، ܡܢ ܣܒܒ ܬܪܘܢܬܝ ܫܡܫ̈ܐ ܓܘܪ̈ܐ ܝܢܐ ܒܫܢ̈ܐ ܘܐܝܬ ܠܗܘܢ ܢܣܝܢܐ ܗܘܝܐ، ܘܬܪܘܢܬܝ ܦܝܫܐ ܝܗܘܐ ܣܝܡܐ ܫܢܬ 1955 ܒܝܕ ܢܝܚ ܢܦܫܐ ܡܪܝ ܝܘܣܦ ܚܢܢܝܫܘܥ ܡܝܛܪܦܘܠܝܛܐ. ܐܘܦ ܐܢܝ ܗܠܒܬ ܒܬ ܦܝܫܐ ܡܘܫܡܥܬܐ ܡܙܒܘܛܐ ܝܢܐ ܠܕܐܢܝ ܡܢܕܝܢ̈ܐ ܕܐܡܝܪܘܟ ܐܘܦ ܐܢܝ ܐܝܟ ܝܕܥܬܐ ܘܢܣܝܢܐ ܕܝܗ. ܗܘܝ ܒܣܝܡܐ ܗܠܒܬ ܒܕܗܘ ܥܡܪ ܕܝܢܐ ܝܗܒܠ ܦܪܣܬ ܩܐ ܕܝܢ ܩܕ ܗܡܙܡܚ ܡܢܗ. ܘܐܢܐ ܐܝܟ ܦܘܪܡܝ ܠܝ ܙܐ ܩܕ، ܝܥܢܝ، ܐܝܟ ܕܝܢ ܗܘܐ ܒܫܡܥܐ ܩܕ ܫܡܫܐ ܙܝܥܐ ܡܕܟܘܪܐ ܝܠܗ ܩܕ ܓܘ ܥܕܬܐ ܟܠܕܝܬܐ ܐܝܬ ܗܘܐ ܠܗܘܢ ܚܕ ܩܢܘܢ ܒܠܟܐ ܚܕܟܡܐ ܡܢ ܡܢܕܝܢ̈ܐ ܕܨܘܡܐ ܟܐ ܫܪܝ ܠܗ. ܗܠܒܬ ܐܢܝ ܐܝܟ ܥܠܢ̈ܐ ܕܥܕܬܐ، ܐܢܝ ܐܝܬ ܠܗܘܢ ܚܐܪܘܬܐ ܓܘ ܥܕܬܐ ܕܓܢܗ ܡܘܕܝ ܩܛܥܬܐ ܒܬ ܥܒܕܝ، ܗܝ ܥܕܢܐ ܐܢܫ̈ܐ ܕܠܐ ܓܢܗܐ ܝܢܐ. ܝܥܢܝ ܐܢ ܟܢܘܫܝܐ ܕܝܗ، ܣܘܢܗܕܘܣ ܕܝܗ، ܩܛܥܐ ܝܠܗ ܚܕ ܡܢܕܝ، ܐܢܫ̈ܐ ܕܠܐ ܓܢܗܐ ܝܢܐ. ܐܝܢܐ ܐܢܐ ܠܐ ܡܨܢ ܫܡܥܢ ܥܕܬܐ ܟܠܕܝܬܐ ܡܘܕܝ ܝܠܗ ܥܒܕܐ، ܡܦܠܚܢ ܠܗ ܓܘ ܥܕܬܐ ܕܓܢܝ. ܣܒܒ ܐܢܐ ܐܣܝܪܐ ܝܘܢ ܒܪܝܫܢܘܬܐ ܕܥܕܬܐ ܕܡܕܢܚܐ، ܘܐܚܢܢ ܟܢܘܫܝܐ ܕܝܢ، ܦܛܪܝܪܟܐ ܕܝܢ، ܡܢ ܫܪܝܬܐ ܘܗܠ ܐܕܝܘܡ ܝܘܡܐ، ܠܝܬ ܠܢ ܚܕܐ ܩܛܥܬܐ ܐܝܟ ܕܐܡܝܪܝ ܥܒܝܕܐ ܝܢܐ ܩܕ ܫܪܝܐ ܝܘܚ ܨܘܡܐ. ܐܝܡܢ ܕܫܪܝ ܠܢ ܒܝܘܡܢ̈ܐ ܕܚܕܒܫܒܐ، ܗܝ ܥܕܢܐ ܐܙܕ ܝܠܗ، ܒܪܢܫܐ ܚܐܪܐ ܝܠܗ. ܐܝܢܐ ܐܢܝ ܬܪܝ ܦܪ̈ܨܘܦܐ ܫܡܫ̈ܐ ܘܪܒܐ ܥܬܝܩܐ ܝܢܐ، ܠܐ ܝܢܐ ܕܐܕܝܘܡ ܬܡܠ. ܒܝܗܒܐ ܝܢܐ ܣܗܕܘܬܐ. ܘܗܪ ܐܢܐ، ܝܥܢܝ، ܟܡܐ ܕܟܐ ܬܚܪܢ، ܕܢܒܝܐ ܡܢ ܡܢܚܐ ܕܦܛܪܝܪܟܐ ܡܪܝ ܕܢܚܐ، ܐܝܟ ܦܛܪܝܪܟܐ، ܡܢܚܐ ܕܦܛܪܝܪܟܐ، ܒܫܢ̈ܐ ܗܘܝܐ ܝܠܗ ܡܢ ܡܢܚܐ ܕܡܪܝ ܝܘܣܦ. ܚܕ ܝܘܡܐ ܕܐܠܗܐ ܠܐ ܬܚܪܢ، ܩܕ ܡܢܚܐ ܕܦܛܪܝܪܟܐ ܡܪܝ ܕܢܚܐ ܐܡܝܪܐ ܝܠܗ ܡܪܝ ܥܒܕܝܫܘܥ، ܡܨܬ ܐܟܠܬ ܝܘܡܐ ܕܚܕܒܫܒܐ ܒܨܘܡܐ ܡܪܢܝܐ ܫܪܬ، ܣܒܒ ܐܚܢܢ ܫܪܚ ܗܘܐ ܠܗ. ܗܝܟ ܥܕܢܐ. ܐܢܐ ܗܡܫܐ ܕܟܪܬܐ ܕܝܝ، ܕܢܒܝܐ، ܡܢܚܐ ܕܦܛܪܝܪܟܐ ܟܐ ܡܒܝܬ ܗܘܐ. ܡܢ ܬܪܘܫܒܐ ܗܠ ܫܒܬܐ ܗܘܐ ܡܒܝܘܬܐ. ܝܥܢܝ ܥܨܪܬܐ ܒܪܡܫܐ ܫܪܝ ܗܘܐ ܨܘܡܐ ܕܝܗ. ܐܝܢܐ ܚܕܒܫܒܐ ܗܝܟ ܠܐ ܡܒܝܬ ܗܘܐ. ܐܝܢܐ ܠܐ ܫܪܝ ܗܘܐ. ܘܗܘ ܡܐܝܟܐ ܗܘܐ ܝܠܝܦܐ ܐܢܐ ܡܢܕܝܢ̈ܐ؟ ܡܢ ܡܢܚܐ ܕܡܪܝ ܝܘܣܦ. ܡܢܚܐ ܕܡܪܝ ܝܘܣܦ ܝܗܘܐ ܚܕ ܐܢܫܐ ܩܕܝܫܐ ܓܘ ܥܕܬܐ. ܘܡܪܝ ܝܘܣܦ ܝܠܝܦܐ ܝܗܘܐ ܡܢ ܡܪܝ ܚܢܢܝܫܘܥ. ܡܪܝ ܚܢܢܝܫܘܥ ܝܗܘܐ ܩܕܝܫܐ. ܘܗܘ ܝܠܝܦܐ ܝܗܘܐ ܡܢ ܡܪܝ ܒܢܝܡܝܢ، ܡܢ ܘܚܘܫ ܘܕܘܪ ܟܡܐ ܕܕܥܪܬ، ܟܠ ܐܢܐ ܝܠܗ ܬܫܥܝܬܐ ܓܘ ܥܕܬܐ. So ܕܐܟܝ ܡܨܝܐ ܝܠܗ ܚܕ ܦܪܨܘܦܐ ܝܢ ܚܕ ܟܗܢܐ ܝܢ ܚܕ ܐܦܣܩܘܦܐ ܕܐܕܝܘܡ ܩܝܡܚ ܐܡܪܚ ܐܟܘܠܘܢ ܫܬܝܡܘܢ ܒܝܘܡܢ̈ܐ ܕܚܕܒܫܒܐ ܒܨܘܡܐ ܡܪܢܝܐ؟ ܠܐ ܝܠܗ ܪܘܫܥܐ ܘܝܠܗ ܓܘܢܚܐ ܐܗܐ ܡܢܕܝ ܩܕ ܐܚܢܢ ܡܠܦܚ ܠܗ ܩܐ ܐܢܫ̈ܐ ܕܝܢ. ܝܠܗ ܟܣܝ. ܗܪ ܟܠܢ ܟܣܝ، ܝܥܢܝ ܐܢ ܐܬܚ ܒܩܪܚ ܐܒܗ̈ܬܢ، ܝܡܢ، ܒܒܢ، ܢܢܘܢܬܢ، ܣܒܢ، ܠܐ ܥܒܕܝ ܗܘܘ ܠܗ ܫܘܠܐ. ܗܪ ܐܘ ܕܝܠܗ ܒܐܡܪܐ ܗܕܟܐ، ܐܙܠ ܒܩܪ ܢܢܘܢܬܐ ܝܢ ܚܕ ܐܢܫܐ ܓܘܪܐ ܓܘ ܒܝܬܘܬܐ. ܐܘܐ ܫܘܠܐ ܥܒܕܝ ܗܘܘ ܠܗ، ܐܝܢܐ ܐܢܬ ܒܬ ܝܕܥܬ. ܙܐ ܝܥܢܝ ܐܢܐ ܓܘ ܠܕܐܗܐ، ܝܥܢܝ ܒܩܪܝܐ ܝܘܢ ܗܘܐ ܓܘ ܣܘܢܗܕܘܣ ܕܝܫܘܥ ܒܪܢܘܢ. ܝܫܘܥ ܒܪܢܘܢ، ܐܝܡܢ ܒܟܬܒܐ ܝܠܗ ܩܢܘܢܐ ܕܝܗ، ܘܦܪܝܫܐܝܬ ܓܘ ܩܢܘܢ ܕ126، ܒܐܡܪܐ ܝܠܗ ܐܢ ܐܢܫܐ ܝܠܗ ܓܘ ܐܬܪܐ ܕܚܢܦ̈ܐ، ܐܝܟܐ ܕܠܝܬܢ ܟܪ̈ܣܛܝܢܐ ܓܡܝܪܐܝܬ، ܘܓܘ ܕܗܝ ܬܠܩ ܠܗ ܚܘܫܒܢܝܐ ܐܠܗ ܐܝܡܢ ܒܨܝܡ. ܒܐܡܪܐ ܝܠܗ ܢܨܘܡ 50 ܝܘܡܬ̈ܐ ܒܫܘܡܠܝܐ، ܒܙܒܢܐ ܐܕܪܝܐ ܘܢܝܣܢܝܐ. ܒܐܡܪܐ ܝܠܗ ܒܨܝܡ 50 ܝܘܡܢ̈ܐ ܓܘ، ܐܡܪܚ، ܦܪܩܬܐ، ܝܥܢܝ ܓܘ ܐܕܪ ܘܢܝܣܢ. ܝܥܢܝ ܐܢ ܠܝܬ ܒܝܕܥܝܐ ܚܘܫܒܢܝܐ ܐܝܡܢ ܝܠܗ، ܘܐܕܝ ܕܢܦܝܠܐ ܓܘ ܚܕ ܐܗܘܠ، ܐܝܢܐ 50 ܝܘܡܢ̈ܐ ܒܐܡܪܐ ܝܠܗ ܒܬ ܨܝܡ ܠܗܘܢ. ܒܐܡܪܐ ܢܨܘܡ 50 ܝܘܡܬ̈ܐ. ܠܐ ܝܠܗ ܒܐܡܪܐ ܨܝܡ، ܐܡܪܚ، ܡܘܕܝ ܝܠܗ، 43 ܘܐܢܝ ܚܕܒܫܒܢ̈ܐ ܐܚܪ̈ܢܐ ܐܟܠ ܒܣܪܐ ܓܘܗ. ܚܪܬܐ ممكن ܩܕ ܕܐܗܐ ܡܠܘܐܐ ܙܐ ܦܪܩܢ ܡܢܗ. ܝܠܗ ܐܢܐ ܒܥܝܢ ܒܩܪܢ ܚܕ ܒܘܩܪܐ. ܝܥܢܝ ܐܚܢܢ ܒܝܕܥܝܐ ܝܘܚ ܩܕ، ܝܥܢܝ، ܨܘܡܐ ܝܠܗ 40 ܝܘܡܢ̈ܐ. ܝܥܢܝ ܐܢ ܡܘܫܐ، ܐܢ ܐܠܝܐ ܘܡܪܢ ܙܐ 40 ܝܘܡܢ̈ܐ. ܐܚܢܢ ܒܨܝܡܐ 50، ممكن ܓܘ ܦܪܩܬܐ ܒܬ ܐܡܪܢ ܩܡܘ. ܐܝܢܐ ܐܢ ܚܕ ܐܢܫܐ ܐܡܪ 40 ܝܘܡܢ̈ܐ ܨܝܡܚ مثلا، ܩܐ ܛܘܦܣܐ. ܘܐܢ ܫܩܠܬ ܐܢ ܚܕܒܫܒܢ̈ܐ ܡܢ ܓܘܗ، ܫܩܠܬ ܠܗܘܢ ܐܪܒܥܐ ܚܕܒܫܒܢ̈ܐ، ܚܡܫܐ ܚܕܒܫܒܢ̈ܐ، ܝܐ ܒܪܢܫܐ ܠܐ ܒܨܝܡܐ 40 ܝܘܡܢ̈ܐ. ܝܥܢܝ ܫܪܢ ܐܢܐ ܓܘܗ. ܗܕܟܐ ܠܐ ܝܘܢ ܒܨܝܡܐ ܐܢܐ 40 ܝܘܡܢ̈ܐ. ܐܢܐ ܒܨܝܡܐ 33، 34 ܝܘܡܢ̈ܐ، 36 ܝܘܡܢ̈ܐ، ܐܘܦ 40 ܝܘܡܢ̈ܐ ܠܐ ܝܘܢ ܬܡܘܡܐ. ܐܢ ܐܡܪܚ 50 ܝܘܡܢ̈ܐ ܙܐ ܨܝܡܚ، ܕܐܟܝ ܨܘܡܐ ܕܝܢ 50 ܝܠܗ ܐܕܝܐ. ܐܢ ܚܕܒܫܒܢ̈ܐ، ܫܒܥܐ ܚܕܒܫܒܢ̈ܐ ܐܢܐ ܫܪܢ، ܚܕ ܐܢܫܐ ܒܐܟܠ ܒܣܪܐ ܘܟܬܝܬ̈ܐ ܘܫܪܟܐ، ܒܣ ܗܘ ܠܐ ܝܠܗ ܒܨܝܡܐ 50 ܝܘܡܢ̈ܐ. ܗܘ ܒܨܝܡܐ ܝܠܗ ܐܚܟܝ 43 ܝܘܡܢ̈ܐ. ܠܐ ܙܘܕܐ ܠܐ ܒܨܘܪܐ. ܝܥܢܝ ܗܘ ܨܘܡܐ ܠܐ ܝܠܗ ܬܡܘܡܐ. ܦܪܡܝܬ ܝܥܢܝ، ܒܝܕܥܝܐ ܢܝܫܐ ܕܝܝ ܡܘܕܝ ܝܠܗ. So ܠܐ ܝܠܗ ܟܡܠܐ ܓܘܗ. 50، 50 ܝܠܗ. ܠܝܬ ܦܠܛܐ ܡܢܗ. ܐܝܟ ܕܐܡܪܘܟ ܟܠܢ، ܐܒܗ̈ܬܐ ܕܝܢ، ܣܒ̈ܐ ܕܝܢ، ܣܒܝ̈ܬܐ ܕܝܢ، ܗܝܟ ܥܕܢܐ ܠܐ ܬܚܪܚ ܚܕ ܝܘܡܐ ܐܡܝܪܐ ܝܗܘܐ ܐܚܢܢ ܒܝܘܡܐ ܕܚܕܒܫܒܐ ܝܐܟܠܚ ܗܘܐ ܒܣܪܐ ܘܫܬܚ ܗܘܐ. ܗܝܟ ܥܕܢܐ. ܣܒܒ ܥܕܬܐ ܠܐ ܡܠܦܐ ܗܘܐ ܠܐܗܐ ܡܢܕܝ. ܐܢܝ ܐܢܫ̈ܐ ܡܐܝܟܐ ܝܕܥܝ ܗܘܘ؟ ܣܒܒ ܥܕܬܐ ܠܐ ܩܫܕܪܐ ܗܘܐ ܩܕ ܡܠܦܐ ܗܘܐ ܐܟܠܬܐ. ܟܣܝ ܗܪ ܠܕܐܝܐ ܗܡܙܡܬܐ، ܗܪ ܕܝܡܐ ܥܒܕܐ ܬܦܩܬܐ ܡܢ ܫܡܫܐ ܙܝܥܐ، ܟܠܦܬܐ ܐܘܦ ܐܢ ܐܚܪܢܐ ܒܟܬܐ ܓܘܪܬܐ ܝܠܗ. ܗܠܒܬ ܓܘ ܬܦܩܬܐ ܠܐ ܝܠܗ ܦܠܛܬܐ ܗܡܙܘܡܐ ܡܣܟܢܬܐ. ܒܬܪ ܗܕܟ ܗܘܐ ܠܗ ܗܡܙܡܬܐ ܕܝܘܚ ܗܡܙܘܡܐ ܓܘ ܒܝܬܘܬܐ، ܐܘܦ ܐܢ ܡܪܐ ܘܡܪܐ ܝܗܘܐ، ܓܢ ܕܗܝ ܐܘܪܚܐ ܕܝܗ ܡܣܟܢܬܐ. ܓܗ ܐܚܢܢ ܟܘ ܓܗ ܠܐ ܝܘܚ ܫܡܝܥܐ ܫܪܝ ܐܟܠܝ ܟܠ ܡܢܕܝ ܒܝܘܡܐ ܕܚܕܒܫܒܐ، ܘܟܘ ܨܘܡܐ ܠܐ ܝܠܗ. ܝܥܢܝ ܐܘܦ ܐܢ ܡܣܟܢܬܐ ܒܟܬܐ ܓܘܪܬܐ ܘܝܕܘܩܐ ܗܘܐ ܒܨܘܡܐ. ܠܐ، ܠܐ، ܐܒܗ̈ܬܢ، ܩܫܐ ܐܠܢ، ܐܒܗ̈ܬܢ ܝܗܘܘ ܙܟܝ̈ܐ، ܝܗܘܘ ܩܕܝܫ̈ܐ، ܝܕܥܬ، ܝܗܘܘ ܐܒܗ̈ܬܐ ܕܥܕܬܐ ܕܡܕܢܚܐ، ܣܘܢܗܕܘܣܐ ܕܥܕܬܐ ܕܡܕܢܚܐ ܝܗܘܘ ܩܕܝܫ̈ܐ. ܗܝܟ ܥܕܢܐ ܠܐ ܡܪܝ ܥܒܕܝܫܘܥ ܕܨܘܒܐ ܘܠܐ ܐܒܗ̈ܬܐ ܐܚܪ̈ܢܐ ܒܬ ܡܠܦܝ ܗܘܘ ܩܕ ܐܢܬ ܫܪܝ ܒܝܘܡܐ ܕܚܕܒܫܒܐ. ܗܝܟ ܥܕܢܐ ܠܐ ܡܠܦܝ ܗܘܘ ܐܗܐ ܡܢܕܝ. ܐܚܟܝ ܒܥܝ ܐܡܪܝ ܩܐ ܕܝܘܟ ܠܐ ܨܝܡܬ، ܝܥܢܝ ܠܐ ܡܒܝܬܬ. ܠܐ ܙܘܕܐ ܠܐ ܒܨܘܪܐ. ܐܗܐ ܝܠܗ. So ܐܢܐ ܩܡܘܕܝ ܡܦܠܘܚܐ فلسفة ܕܝܝ ܩܕ ܒܥܝܢ ܡܚܙܝܢ ܩܐ ܐܢܫ̈ܐ ܩܕ ܐܢܐ ܒܠܕ ܝܘܢ، ܝܠܝܦܐ ܝܘܢ، ܫܪܢ ܡܠܘܦܐ ܐܟܠܬܐ. ܝܕܥܬ، ܐܟܠܬܐ ܠܐ ܝܠܗ ܣܠܡܬ، ܣܒܒ ܒܢܝ̈ ܡܪܥܝܬܐ ܡܚܠܘܛܐ ܝܘܚ. ܘܐܢܐ ܝܢܐ ܥܪ̈ܒܐ ܕܝܢ. ܪܥܝܐ ܓܪܓ ܗܘܐ ܫܪܝܪܐ ܓܘ ܡܠܦܢܘܬܐ ܕܝܗ، ܐܝܟ ܕܡܘܕܟܪܝ ܡܢ ܟܬܒܐ ܩܕܝܫܐ ܡܘܕܝ ܝܠܗ ܒܐܡܪܐ ܒܘܬ ܕܝܢ ܟܗܢ̈ܐ. ܒܪܟ. ܟܣܝ، ܚܕ ܒܘܩܪܐ ܐܚܪܢܐ ܐܬܐ، ܝܥܢܝ ܓܘ ܡܠܬ ܪܒܐ ܬܚܡܢܝ ܒܣ، ܩܕ ܩܐ ܛܘܦܣܐ ܐܕܝܐ ܡܘܕܟܪܢ ܒܫܪܝܬܐ ܓܘ ܐܘܪܝܬܐ، ܡܘܫܐ، ܐܠܝܐ، ܨܝܡܐ ܝܢܐ ܟܠܗ 40 ܝܘܡܢ̈ܐ. ܘܡܪܢ. ܘܡܪܢ ܓܘ ܚܕܬܐ ܗܡܙܘܡܐ ܓܘ عهد الجديد ܐܡܪܚ ܡܪܢ ܕܨܝܡ ܠܗ 40 ܝܘܡܢ̈ܐ ܘ40 ܠܝܠܘ̈ܬܐ. ܩܡܘ ܐܕܝܘܡ ܐܬܝܐ ܝܘܚ ܗܡܙܘܡܐ ܝܘܚ ܒܘܬ ܨܘܡܐ ܘܐܡܪܚ 50 ܝܘܡܢ̈ܐ؟ ܡܨܝ ܝܬܘܢ ܚܕ ܡܢܗܪܬܐ ܒܘܬ ܕܐܝܐ؟ ܝܥܢܝ، ܗܠܒܬ، ܐܢܐ ܠܕܐܗܐ ܡܢܕܝ ܕܗܘܡܙܡ ܠܝ، ܒܚܫܒܢ، ܐܢ ܐܢܫ̈ܐ ܥܒܪܝ ܘܓܫܩܝ ܠܢܘܗܪܐ ܘܦܘܫܩܐ ܕܝܠܗ ܝܗܒܐ ܩܫܐ ܐܦܪܝܡ، ܒܪܘܢܐ ܕܟܘܪܐܦܣܩܘܦܐ ܦܝܠܝܦܘܣ، ܝܗܒܐ ܝܠܗ ܚܕ ܢܘܗܪܐ ܪܒܐ ܫܦܝܪܐ ܒܘܬ ܨܘܡܐ ܡܪܢܝܐ. ܘܐܘܐ ܐܢܫܐ ܩܪܝܐ ܝܠܗ ܓܘ ܪܘܡܐ، ܐܝܬܠܗ دكتوراه ܫܩܝܠܐ ܝܠܗ. ܐܝܢܐ ܡܠܦܢܘܬܐ ܪܒܐ ܫܦܝܪܬܐ ܝܗܒܐ ܝܠܗ ܒܘܬ ܨܘܡܐ، ܘܗܘ ܙܐ ܡܢܝ ܣܙܓܘܪܐ ܝܠܗ ܩܕ، ܘܐܢܐ ܙܐ ܗܠܒܬ ܡܢܗ، ܩܕ ܗܝܟ ܥܕܢܐ ܐܒܗ̈ܬܢ ܠܐ ܝܢܐ ܡܘܠܦܐ ܒܘܬ ܫܪܝܬܐ ܕܨܘܡܐ. ܘܗܪ ܕܗܝ ܥܕܢܐ ܙܐ ܗܡܙܘܡܐ ܝܠܗ ܒܘܬ ܕܐܗܐ ܕ50، ܗܠܒܬ، ܣܒܒ ܨܘܡܐ ܦܪܩܐ ܝܠܗ ܐܡܪܚ ܒܝܘܡܐ ܕܦܨܚܐ. ܘܐܚܢܢ ܠܐ ܡܨܚ ܫܪܚ ܒܕܗܘ ܝܘܡܐ. ܚܪܬܐ ܗܘܝܐ ܝܠܗ ܥܪܘܒܬܐ ܕܚܫܐ، ܘܚܪܬܐ ܒܬ ܐܬܝܐ ܝܠܗ ܫܒܬܐ ܕܢܘܗܪܐ. ܝܕܥܬ ܩܐ ܒܘܬ ܕܐܗܐ ܐܒܗ̈ܬܢ ܣܒܒ ܐܢܝ ܫܒܥܐ ܚܕܒܫܒܢ̈ܐ ܕܝܢܐ ܓܘ 50 ܝܘܡܢ̈ܐ ܠܝܬ ܡܒܝܬܐ ܓܘܗ، ܝܥܢܝ ܠܐ ܝܘܚ ܡܒܝܘܬܐ. ܩܐ ܒܘܬ ܕܐܗܐ ܦܝܫܐ ܝܢܐ، ܐܡܪܚ 43. ܒܐܬܝܐ ܝܢܐ ܐܢܝ ܫܒܥܐ ܝܘܡܢ̈ܐ ܡܙܝܘܕܐ ܝܢܐ ܣܒܒ ܠܐ ܝܘܚ ܨܝܡܐ ܓܘܗ ܐܝܟ ܡܒܝܬܐ. ܡܙܝܘܕܐ ܠܗܘܢ ܘܚܪܬܐ ܢܦܠܐ ܝܠܗ ܚܡܫܒܫܒܐ ܕܦܨܚܐ ܘܚܪܬܐ ܫܒܬܐ، ܥܪܘܒܬܐ ܕܚܫܐ ܘܫܒܬܐ ܕܢܘܗܪܐ. ܩܐ ܒܘܬ ܕܐܗܐ ܩܕ ܚܕܒܫܒܐ ܙܐ ܢܦܠܐ ܗܘܐ ܩܝܡܬܐ، ܩܐ ܒܘܬ ܕܐܗܐ ܗܘܐ ܠܗ ܐܢܝ 50 ܝܘܡܢ̈ܐ. ܐܘܐ ܝܠܗ ܢܝܫܐ ܕܝܗ. ܝܥܢܝ ܒܥܝܢ ܚܬܡܢ ܒܕܐܗܐ ܦܨܠܐ ܩܕ ܐܡܪܢ ܩܕ ܩܡܘܕܝ ܐܡܪܚ ܚܕܒܫܒܐ، ܣܒܒ ܐܝܟ ܕܐܡܝܪܝ ܝܗܘܐ ܝܘܡܐ ܡܪܢܝܐ، ܒܘܬ ܕܐܗܐ ܐܒܗ̈ܬܢ ܩܛܝܥܐ ܩܕ، ܝܥܢܝ، ܡܒܝܬܐ، ܠܐ ܐܡܪܢ ܨܘܡܐ، ܣܒܒ ܠܐ ܦܪܡܝ ܠܝ ܚܠܛܐ، ܐܝܢܐ ܡܒܝܬܐ ܓܘܗ ܠܝܬ ܗܘܐ. ܒܕܗܝ ܥܕܢܐ ܙܐ، ܐܡܪܚ، ܐܢ ܓܫܩܚ ܓܘ ܚܕܟܡܐ ܡܢ ܣܘܢܗܕܘܣܐ ܕܚܕ ܡܢܗ ܕܝܠܗ، ܝܗܘܐ ܚܕ ܐܢܫܐ ܩܢܘܢܝܐ، ܗܠܒܬ ܦܝܫܐ ܝܠܗ ܝܕܝܥܐ ܒابن الطيب، أبو الفرج عبد الله ابن الطيب، ܕܟܬܝܒܐ ܝܠܗ ܚܕܟܡܐ ܡܢ ܣܘܢܗܕܘܣܐ ܓܘ ܕܪܐ 10، 11 ܒܬ ܚܙܚ، ܗܠܒܬ ܗܘ ܝܗܘܐ ܚܕ ܐܢܫܐ ܪܒܐ ܦܝܠܣܘܦܐ ܘܐܡܪܐ ܝܢܐ ܩܕ ܝܗܘܐ ܟܗܢܐ، ܘܦܛܪܝܪܟܐ ܒܫܩܠܐ ܝܠܗ ܟܣܠܗ ܐܝܟ سكرتير ܕܝܗ. ܐܝܢܐ ܗܘ ܓܘ ܚܕ ܡܢ ܩܢܘܢ̈ܐ ܒܐܡܪܐ ܝܠܗ ܐܢ ܚܕ ܐܢܫܐ ܡܢ ܩܠܝܪ̈ܝܩܐ، ܝܥܢܝ clergy، ܝܥܢܝ ܟܗܢ̈ܐ، ܝܢ ܫܡܫ̈ܐ، ܝܥܢܝ ܦܝܫܠܗ ܚܙܝܐ ܩܕ ܒܨܝܡܐ ܝܠܗ ܒܝܘܡܐ ܕܚܕܒܫܒܐ، ܝܢ ܝܘܡܐ ܕܫܒܬܐ، ܕܠܐ ܝܘܡܢ̈ܐ ܐܚܪ̈ܢܐ، ܩܐ ܬܪܣܣ ܕܝܗ ܗܘܝܐ، ܝܥܢܝ ܩܐ ܬܪܣܣ ܦܐܫ ܡܘܟܠܝܐ. ܘܐܢ ܝܠܗ ܥܠܡܝܐ، ܦܐܫ ܡܘܟܠܝܐ ܡܢ ܥܕܬܐ، ܟܠܢܐܝܬ. ܝܥܢܝ ܩܡܘܕܝ ܗܠܒܬ ܝܘܡܐ ܕܫܒܬܐ ܡܕܟܘܪܐ ܝܠܗ، ܠܐ ܝܠܗ ܡܥܢܝܐ ܝܘܡܐ ܕܫܒܬܐ، ܣܒܒ ܐܝ ܙܐ ܐܢܢܩܝܬܐ ܝܠܗ، ܐܚܢܢ ܝܘܡܐ ܠܐ ܟܣܠܢ ܫܪܐ ܐܝܟ ܕܝ ܚܫܒܚ ܣܥܬ 12 ܒܠܝܠܐ. ܝܘܡܐ ܟܐ ܫܪܐ ܡܢ ܪܡܫܐ. ܝܥܢܝ ܫܒܬܐ ܒܠܝܠܐ ܐܚܢܢ ܟܐ ܐܬܚ ܥܒܕܚ ܨܠܘܬܐ ܕܚܕܒܫܒܐ. So ܩܐ ܒܘܬ ܕܐܗܐ ܒܬ ܚܙܚ ܓܘ ܣܘܢܗܕܘܣܐ ܒܐܡܪܐ ܝܠܗ ܐܢܫܐ ܒܝܘܡܐ ܕܚܕܒܫܒܐ ܠܐ ܨܝܡ، ܡܢ ܫܒܬܐ ܥܨܪܬܐ ܒܗܘܝܐ ܗܠ ܦܪܩܬܐ ܕܚܕܒܫܒܐ. ܗܝ ܥܕܢܐ ܩܕ ܒܫܪܐ ܬܪܘܫܒܐ، ܙܪܩܬܐ ܕܬܪܘܫܒܐ ܒܫܪܐ ܡܒܝܘܬܐ. So ܐܝܐ ܝܠܗ ܐܢܢܩܝܬܐ ܐܝܟ ܕܐܡܝܪܝ، ܪܒܐ ܐܢܢܩܝܬܐ ܝܠܗ ܩܕ ܐܢܫ̈ܐ ܕܝܢ ܬܚܡܢܝ ܒܘܬ ܕܝܗ. ܒܪܟ. ܟܣܝ ܒܘܩܪܐ ܐܚܪܝܐ ܒܬ ܒܩܪܢ ܩܕ ܐܝܟ ܟܪܣܛܝܢ̈ܐ ܟܠܢܐܝܬ، ܕܐܟܝ ܓܪܓ ܨܝܡܚ؟ ܨܘܡܐ ܕܐܟܝ ܓܪܓ ܗܘܐ ܩܐܠܢ ܐܝܟ ܟܪ̈ܣܛܝܢܐ؟ ܘܝܠܗ ܩܕ ܓܪܓ ܨܝܡܚ؟ ܐܢܐ ܪܒܐ ܓܗ̈ܐ ܐܝܓܗ ܕ، ܗܠܒܬ ܡܪܝ ܬܪܝ ܬܠܬܐ ܝܘܡܢ̈ܐ ܐܚܪ̈ܢܐ ܒܐܬܝܐ ܝܠܗ ܨܘܡܐ، ܪܒܐ ܓܗ̈ܐ ܡܟܪܙܢ ܐܡܪܢ، ܗܪ ܗܡܙܡ ܠܢ ܒܣ ܨܘܡܐ، ܐܢܫ̈ܐ ܫܪܝ ܦܘܙܐ ܒܨܠܝܐ. ܫܪܝ ܬܚܡܘܢܐ، ܕܐܟܝ ܒܨܝܡܢ، ܘܡܐܝܟܐ ܒܨܝܡܢ، ܘ50 ܝܘܡܢ̈ܐ ܘܫܪܟܐ. ܕܓܪܓ ܨܝܡܚ، ܗܐ، ܓܪܓ ܨܝܡܚ. ܐܗܐ ܨܘܡܐ ܡܪܢܝܐ ܓܪܓ. ܝܥܢܝ it's a must. ܐܠܐ ܐܢ ܐܢܫܐ ܡܪܝܥܐ ܝܠܗ. ܘܥܕܬܐ ܒܝܗܒܐ ܝܠܗ ܦܣܣܐ ܩܐ ܕܝܗ ܐܚܟܝ ܫܒܬܐ ܩܕܡܝܬܐ. ܒܦܠܓܐ ܘܗܝ ܐܚܪܝܬܐ، ܕܠܐ ܐܡܪܚ ܨܝܡܐ ܝܠܗ. ܐܢ ܡܪܝܥܐ ܝܠܗ، ܐܢ ܫܒܬܐ ܐܚܪܢܐ ܠܐ ܨܝܡܝ ܠܗ. ܐܝܢܐ ܐܢܐ، ܐܢܬ، ܟܠ ܚܕ ܡܢܢ ܡܪܝܐ ܝܗܒܢ ܝܠܗ ܚܘܠܡܢܐ، ܨܚܘܬܐ ܨܦܝܝ، ܓܪܓ ܨܝܡܚ. ܩܡܘ؟ ܣܒܒ ܡܫܝܚܐ ܒܓܢܗ ܩܡ ܨܝܡ ܠܗ ܨܘܡܐ. ܐܝܢܐ ܒܘܩܪܐ ܐܗܐ ܝܠܗ ܩܕ ܡܘܕܝ ܝܠܗ ܨܘܡܐ؟ ܝܥܢܝ ܐܝܟ ܕܒܩܘܪܐ ܝܘܬ. ܝܥܢܝ ܒܚܫܒܐ ܝܘܬ ܩܕ ܐܢܐ ܐܡܪܢ، ܐܢܐ ܒܟܠܢ ܒܐܡܪܢ ܐܢܐ ܨܝܡܐ ܝܘܢ. ܐܢܢܩܝܬܐ ܝܠܗ ܩܕ ܝܕܥܚ ܩܐ ܫܠܢ ܘܩܐ ܟܠ ܒܢܘܢ̈ܐ ܒܢܬ̈ܐ ܕܥܕܬܐ ܐܝܟܐ ܕܒܫܡܥܐ ܝܢܐ. ܨܘܡܐ ܠܐ ܝܠܗ ܚܕ ܡܢܕܝ ܕappearance، ܠܐ ܝܠܗ ܕمظهر. ܠܐ ܝܠܗ ܩܕ ܐܢܐ ܡܚܙܝܢ ܩܐ ܐܢܫ̈ܐ ܐܢܐ ܝܘܢ ܨܝܡܐ. ܡܪܢ ܙܐ ܒܦܘܡܗ ܩܕܝܫܐ ܐܝܡܢ ܕܡܘܠܦ ܠܗ ܒܨܘܡܐ ܐܡܝܪܗ ܐܝܡܢ ܨܝܡܐ ܝܬܘܢ، ܠܐ ܡܣܪܝܬܘܢ ܚܠܩܘܟܘܢ. ܝܥܢܝ ܠܐ ܐܬܝܬ ܒܘܙܘܟ ܨܠܝܐ، ܩܕ ܚܕ ܣܩܝܕܐ ܓܘ ܚܝܘܟ ܩܕ ܐܚܟܝ ܡܚܙܝܬ ܩܕ ܕܝܠܗ ܒܪܩܘܒܠܘܟ ܩܕ ܐܢܬ ܨܝܡܐ ܝܘܬ. ܐܗܐ ܨܘܡܐ ܐܠܗܐ ܠܐ ܩܒܠ ܠܗ. ܝܢ ܚܕܟܡܐ ܐܢܫ̈ܐ ܒܬ ܐܙܠܝ ܩܐ ܡܫܦܪܬܐ، ܩܐ ܕܘܣ ܗܪ ܥܒܪܗ ܓܘ ܒܝܬܐ، ܚܕܟܡܐ ܐܢܫ̈ܐ ܝܢܐ ܟܝܕܐ ܒܐܡܪ، ܒܝܘܡܐ ܕܨܘܡܐ ܒܐܡܪ، ܐܢܐ ܩܐ ܕܝܝ ܠܐ ܕܪܝܬ ܚܠܒܢ، ܣܒܒ ܐܢܐ ܨܝܡܐ ܝܘܢ. ܠܐ ܗܘܝܬ ܡܕܥܝܬ. ܓܪܓ ܡܫܝܚܐ ܐܡܝܪܗ ܟܠ ܡܢܕܝ ܡܢ ܓܘܐ، ܝܥܢܝ ܦܐܫ ܡܢ داخل ܕܒܪܢܫܐ. ܐܘܦ ܐܝܓܗ ܕܐܡܝܪܗ ܒܥܝܬ ܨܠܬ ܨܠܘܬܐ ܥܒܘܪ ܓܘ ܐܘܬܒܘܟ، ܝܥܢܝ ܡܢ ܓܘ عمق ܕܠܒܘܟ ܐܢܬ ܨܠܝ. ܘܐܠܗܐ ܕܓܘ ܫܡܝܐ ܟܐ ܚܙܐ ܠܗ ܒܪܢܫܐ. ܨܝܡܐ ܝܘܬ، ܠܐ ܝܘܬ ܨܝܡܐ، ܐܠܗܐ ܟܐ ܚܙܐ ܓܘ ܠܒܐ ܕܒܪܢܫܐ. ܐܠܗܐ ܟܐ ܒܚܪ ܠܒܐ ܘܚܘܠܝܬܐ، ܒܐܡܪܐ ܝܠܗ ܕܘܝܕ ܡܠܟܐ. So ܨܘܡܐ ܐܗܐ ܝܠܗ، ܩܕ ܐܘܦܢ ܝܘܢ ܨܝܡܐ ܡܚܙܝܢ ܩܐ ܐܢܫ̈ܐ ܩܕ ܐܢܐ ܠܐ ܝܘܢ ܨܝܡܐ. ܐܝܢܐ ܩܐ ܡܪܝܐ ܡܚܙܘܝܢ ܩܕ ܐܢܐ ܨܝܡܐ ܝܘܢ. ܘܐܝ ܕܬܪܝ، ܨܘܡܐ ܡܘܕܝ ܝܠܗ؟ ܨܘܡܐ ܝܠܗ، ܠܐ ܝܠܗ ܐܚܟܝ ܩܕ ܟܠܢ ܡܢ ܡܐܟܘܠܬܐ. ܐܢܐ ܒܫܚܠܦܢ ܠܗ ܡܐܟܘܠܬܐ ܕܝܝ. ܡܢ ܝܘܡܢ̈ܐ ܕܒܐܬܝܐ ܝܢܐ، ܡܢ ܒܣܪܐ ܝܠܗ، ܡܢ ܢܘܢܐ ܝܠܗ، ܘܡܢ ܡܢܕܝܢ̈ܐ ܐܚܪ̈ܢܐ، ܒܫܪܢ ܫܚܠܘܦܐ ܠܡܐܟܘܠܬܐ ܕܓܠܠܐ ܘܫܪܟܐ. ܠܐ، ܐܝܐ ܠܐ ܝܠܗ. ܝܠܗ ܗܝܪܢܬܐ، ܐܝܢܐ ܠܐ ܝܠܗ ܐܝܢ ܟܠ ܡܢܕܝ. ܨܘܡܐ ܝܠܗ ܐܝܟ ܒܚܙܝܐ ܝܘܚ، ܘܗܡܘܢܐ ܝܘܢ ܐܘܦ ܓܘ ܟܬܒܐ ܩܕܝܫܐ ܒܬ ܦܐܫ ܩܪܝܐ ܒܝܘܡܐ ܕܚܕܒܫܒܐ، ܩܕ ܐܝܡܢ ܕܐܫܥܝܐ ܢܒܘܝܐ ܝܠܗ ܩܐ ܕܝܢ ܒܘܬ ܨܘܡܐ، ܓܘ ܩܦܠܐܘܢ ܕ58، ܒܐܡܪܐ ܝܠܗ، ܗܡܙܘܡܐ ܝܠܗ، ܒܐܡܪܐ ܝܠܗ ܩܡܘܕܝ ܨܡܠܢ ܘܠܐ ܚܙܐ ܠܘܟ، ܘܡܘܟܦ ܠܢ ܓܢܢ ܠܐ ܝܕܥ ܠܘܟ. ܒܐܡܪܐ ܗܐ ܒܝܘܡܐ ܕܨܘܡܘܟܘܢ ܟܐ ܡܫܟܚܝܬܘܢ ܪܙܝܐ. ܘܚܪܬܐ ܒܚܫܐ ܝܠܗ ܓܘܗ ܩܕ ܒܐܡܪܐ ܝܠܗ، ܐܗܐ ܝܠܗ ܨܘܡܐ ܕܓܘܒܝ ܠܝ. ܡܪܝܐ ܒܐܡܪܐ ܝܠܗ، ܝܘܡܐ ܕܐܢܫܐ ܡܠܝܨ ܠܗ ܓܢܗ، ܡܟܦ ܠܗ، ܐܝܟ ܟܘܦܠܐ ܓܢܗ، ܘܣܩܐ ܘܩܛܡܐ ܫܘܐ ܝܢ ܕܪܐ، ܠܕܐܗܐ ܩܪܬ ܝܘܡܐ ܕܨܘܡܐ ܘܝܘܡܐ ܕܪܙܝܐ ܠܡܪܝܐ. So ܓܘ ܨܘܡܐ ܠܝܬܢ ܓܘܪܘܬܐ. ܓܘ ܨܘܡܐ ܝܠܗ ܡܟܦܬܐ ܕܓܢܐ. ܓܘ ܨܘܡܐ ܝܠܗ ܡܪܚܡܢܘܬܐ. ܟܡܐ ܡܨܬ ܗܝܪܬ ܩܐ ܡܣܟܢ̈ܐ. ܟܡܐ ܡܨܬ ܚܙܝܬ ܚܕ ܐܢܫܐ ܣܢܝܩܐ ܝܠܗ ܗܝܪܬ ܠܗ. ܟܡܐ ܝܕܥܬ ܚܕ ܐܢܫܐ ܟܦܝܢܐ ܝܠܗ ܝܗܒܬ ܠܗ ܡܐܟܘܠܬܐ. ܚܕ ܐܢܫܐ ܣܢܝܩܐ ܝܠܗ ܠܗܝܪܬܐ ܕܝܘܟ. ܐܗܐ ܝܠܗ ܨܘܡܐ ܕܐܠܗܐ ܒܣܡܐ ܠܗ ܘܟܐ ܒܥܝ ܠܗ ܩܕ ܗܘܐ. ܐܝ ܕܬܪܝ، ܐܝܟ ܒܐܡܪܐ ܝܢܐ ܙܐ ܚܕܟܡܐ ܡܠܦܢ̈ܐ، ܐܢܐ ܠܐ ܗܘܝܐ ܩܕ ܚܕ ܐܢܫܐ ܒܐܡܪ، ܐܢܐ ܒܨܘܡܐ ܠܐ ܐܟܠܢ ܒܣܪܐ، ܐܝܢܐ ܒܣܪܐ ܕܐܚܘܢܗ ܒܬ ܐܟܠ ܠܗ. ܝܥܢܝ ܩܝܒܬ. ܓܘ ܨܘܡܐ ܝܠܗ ܡܢܕܝ ܐܢܢܩܝܐ، ܝܠܗ ܥܝܢܐ ܟܝܡܐ، ܘܢܬܐ ܟܝܡܐ، ܘܦܘܡܐ ܟܝܡ. ܐܗܐ ܨܘܡܐ. ܝܥܢܝ ܐܝܡܢ ܡܢ ܠܚܡܐ ܒܨܝܡܐ ܝܘܚ، ܐܢܝ ܟܠܗ ܪ̈ܓܫܐ، ܫܗܘܬܐ، ܫܡܥܬܐ ܕܚܪܒܝܘܬܐ ܘܗܡܙܡܬܐ ܕܩܝܒܬ ܟܠܗ ܟܐ ܩܛܥܝ. ܐܗܐ ܐܠܗܐ ܒܥܝ ܠܗ ܡܢܢ. ܠܐ ܗܘܝܐ ܐܢܐ ܐܝܟ ܕܐܡܪܚ ܡܢ ܠܚܡܐ ܨܝܡܐ ܝܘܢ، ܐܝܢܐ ܠܒܝ ܝܠܗ ܟܠܗ ܚܪܒܝܘܝܬ̈ܐ. ܐܗܐ ܠܐ ܝܠܗ ܨܘܡܐ. So ܨܘܡܐ ܝܠܗ ܦܪܝܫܐܝܬ ܗܘ ܡܢܕܝ ܕܒܘܫ ܟܐ ܩܛܠ ܠܗ ܒܪܢܫܐ ܐܕܝܘܡ ܝܠܗ، ܕܐܚܢܢ ܗܝܟ ܥܕܢܐ ܠܐ ܡܣܡܚ ܒܠܐ ܐܠܗ، ܝܠܗ ܠܫܢܢ، ܗܡܙܡܬܢ، ܩܝܒܬ، gossip، ܕܒܪܢܫܐ ܥܒܕܐ ܝܠܗ ܕܪܩܘܒܠ ܕܐܚܘܢܗ، ܘܕܪܩܘܒܠ ܕܚܬܗ، ܘܕܪܩܘܒܠ ܕܐܢܫ̈ܗ، ܘܕܪܩܘܒܠ ܕܚܙܡܢܗ. ܠܫܢܐ ܝܠܗ ܐܝܟ ܒܐܡܪܐ ܝܠܗ ܝܥܩܘܒ، ܝܠܗ ܚܕ ܠܗܒܐ ܕܢܘܪܐ ܙܥܘܪܐ ܝܠܗ ܡܩܕ ܡܝܫܬܐ ܪܒܐ ܓܘܪܐ. ܩܐ ܒܘܬ ܕܐܗܐ ܨܘܡܐ ܐܗܐ ܝܠܗ، ܩܕ ܡܢ ܡܐܟܘܠܬܐ ܒܬ ܟܠܢ، ܐܝܢܐ ܗܪ ܒܕܗܝ ܥܕܢܐ ܙܐ ܐܘܦ ܡܢ ܡܢܕܝܢ̈ܐ ܒܝܫ̈ܐ ܓܪܓ ܒܪܢܫܐ ܟܠܐ ܡܢܗ. ܗܘ ܝܠܗ ܨܘܡܐ ܩܕ ܐܠܗܐ ܒܬ ܩܒܠ ܠܗ. ܘܐܚܪܬܐ ܗܡܫܐ ܬܚܡܢܚ، ܠܐ ܗܘܚ ܘܠܐ ܣܩܕܚ ܩܕ ܐܚܢܢ ܒܨܝܡܐ ܝܘܚ ܣܒܒ ܐܠܗܐ ܡܐܟܘܠܬܢ ܒܬ ܝܗܒܠ ܠܗ. ܘܗܪ ܕܗܝ ܥܕܢܐ ܙܐ ܫܒܘܩ ܗܘܐ ܓܘ ܨܘܡܐ ܕܝܢ ܐܚܢܢ ܓܠܒܢ̈ܐ ܐܝܟ ܕܡܫܝܚܐ ܒܗܡܙܡܢ ܕܟܬܒܐ ܩܕܝܫܐ. ܒܟܠ ܡܢܕܝ ܠܐ ܓܫܩܚ ܠܠܚܡܐ. ܠܐ ܡܘܕܝ ܟܠܦܬܘܟ ܒܘܫܠܬܐ ܝܠܗ ܝܢ ܠܐ ܝܠܗ ܒܘܫܠܬܐ. ܬܟܪܚ ܗܡܙܡܢ ܕܡܪܢ ܐܡܝܪܗ، ܒܪܢܫܐ ܠܐ ܝܠܗ ܒܠܚܡܐ ܐܚܟܝ ܟܐ ܚܝܐ. ܝܥܢܝ ܨܝܡܐ ܝܘܬ ܐܘܦ ܐܢ ܝܘܬ ܟܦܝܢܐ، ܐܝܢܐ ܗܝܓܗ ܨܘܡܐ ܒܘܫ ܒܬ ܦܐܫ ܩܒܝܠܐ. ܣܒܒ ܐܢܬ ܒܚܝܐ ܝܘܬ ܒܗܡܙܡܢ ܕܐܠܗܐ. ܘܚܬܡܬܐ ܕܟܠ ܡܢܕܝ ܝܠܗ ܐܝܟ ܕܡܫܝܚܐ ܚܕ ܥܕܢܐ ܝܗܘܐ ܓܘ ܫܡܪܝܢ، ܬܠܡܝ̈ܕܐ ܚܫ ܠܗܘܢ ܩܕ ܡܝܬܝ ܗܘܘ ܠܗ ܡܐܟܘܠܬܐ. ܘܗܘ ܒܠܟܐ ܠܐ ܝܗܘܐ ܐܟܝܠܐ. ܘܡܘܬܝ ܠܗܘܢ ܩܐ ܕܝܗ ܡܐܟܘܠܬܐ، ܐܡܝܪܗ ܐܢܐ ܡܐܟܘܠܬܐ ܕܝܝ ܝܠܗ ܕܥܒܕܢ ܪܙܝܐ ܕܒܒܝ. ܡܐܟܘܠܬܐ ܕܝܝ ܝܠܗ ܕܥܒܕܢ مشيئة، will ܕܒܒܝ. So ܐܘܦ ܐܚܢܢ ܗܪ ܓܘ ܕܗܝ ܬܚܡܢܬܐ ܗܘܚ ܐܝܡܢ ܕܨܝܡܐ ܝܘܚ، ܕܥܒܕܚ ܗܘ ܡܢܕܝ ܕܐܠܗܐ ܟܐ ܒܥܝ ܠܗ ܡܢܢ، ܛܠܒ ܠܗ ܡܢܗ. So ܨܘܡܐ ܐܗܐ ܝܠܗ، ܝܠܗ ܡܩܘܝܢ، ܘܥܕܬܐ ܒܬ ܡܩܘܝܐ ܨܘܡܐ ܪܒܐ ܐܢܢܩܝܐ ܝܠܗ، ܓܪܓ ܨܝܡܚ ܩܡܘܕܝ؟ ܣܒܒ ܝܠܗ ܚܕ ܕܘܒܪܐ ܝܡܪܝ ܠܗ. ܚܕ ܡܗܕܝܬܐ ܝܠܗ، ܣܒܒ ܓܘ ܡܠܟܘܬܐ ܕܐܠܗܐ ܠܝܬܢ ܐܟܠܬܐ ܘܫܬܝܬܐ. ܒܐܡܪܐ ܝܠܗ ܡܪܝ ܢܪܣܝ ܟܢܪܐ ܕܪܘܚܐ ܓܘ ܟܬܒܐ ܡܡܪܐ ܕܝܗ، ܒܐܡܪܐ ܝܠܗ، ܐܣܘܬܐ ܕܘܟܬܘܪ̈ܐ ܡܘܬܒ ܠܗܘܢ ܐܗܐ ܕܪܡܢܐ. ܝܥܢܝ ܚܕ ܐܢܫܐ ܡܪܝܥܐ ܝܠܗ ܨܘܡܐ ܩܡ ܡܬܝ ܠܗ ܕܪܡܢܐ ܕܝܗ. ܣܒܒ ܐܝܐ ܟܠܗ ܝܠܗ ܡܗܕܝܢܘܬܐ. ܣܒܒ ܓܘ ܡܠܟܘܬܐ ܕܫܡܝܐ ܐܝܟ ܕܐܡܪܐ ܝܠܗ ܦܘܠܘܣ ܫܠܝܚܐ ܐܟܠܬܐ ܘܫܬܝܬܐ ܠܝܬܢ. So ܟܠ ܡܢܕܝ ܕܥܒܕܐ ܝܘܚ ܠܦܬܐ ܕܐܪܥܐ ܝܠܗ ܚܕܐ ܫܘܝܬܐ ܕܐܘܪܚܐ ܩܐ ܡܠܟܘܬܐ ܐܒܕܝܢܝܬܐ. ܡܪܝܐ ܩܒܠ ܒܨܘܡܐ ܕܟܠܗ ܘܡܪܝܐ ܗܝܪ ܘܛܠܒܚ ܓܘ ܨܘܡܐ ܕܐܡܪܚ ܡܪܢ، ܕܐܟܝ ܕܐܢܬ ܩܪܡ ܠܘܟ ܠܣܛܢܐ، ܐܢܬ ܗܝܪ ܠܢ ܩܕ ܩܪܡܚ ܠܣܛܢܐ ܓܘ ܟܠܗ ܝܘܡܢ̈ܐ ܕܨܝܡܐ ܝܘܚ، ܘܠܐ ܐܚܟܝ ܒܨܘܡܢ، ܐܠܐ ܓܘ ܚܝܢ ܟܠܗ. ܘܒܬ ܚܙܚ ܥܘܕܪܢܐ، ܒܬ ܚܙܚ ܗܝܪܬܐ ܕܡܪܝܐ، ܘܪܘܚܐ ܕܩܘܕܫܐ ܒܬ ܗܘܐ ܡܢܢ ܩܕ ܒܬ ܨܝܡܚ ܨܘܡܐ، ܘܕܟܘܪܘܢ ܝܠܗ ܚܒܪܝ ܐܝܟ ܕܗܡܫܐ ܟܐ ܐܡܪܢ، ܒܬ ܫܪܝܬܘܢ ܐܘܐ ܚܕܒܫܒܐ ܨܘܡܐ، ܒܬ ܨܝܡܬ ܥܝܢܘܟ ܒܬ ܦܬܚܬ، ܐܝܢܐ ܐܢܬ ܓܘ ܥܐܕܐ ܕܩܝܡܬܐ ܠܐ ܝܕܥܬ ܕܐܟܝ ܒܬ ܥܒܪܝ ܝܘܡܢ̈ܐ. ܘܟܠ ܐܢܐ ܝܘܡܢ̈ܐ ܥܒܪܐ ܝܢܐ، ܘܓܠܕܐ ܓܠܕܐ ܥܒܪܐ ܝܢܐ، ܣܒܒ ܐܝܟ ܕܗܡܫܐ ܟܐ ܐܡܪܢ، ܝܠܗ ܐܚܢܢ ܒܚܝܐ ܝܘܚ ܓܘ ܦܪܩܬܐ ܕܙܒܢܐ، أزمنة الأخيرة. ܝܥܢܝ، ܐܝܢܐ last days ܐܝܟ ܕܐܡܪܝ ܕܐܗܐ ܕܘܢܝܐ. ܣܒܒ ܒܬ ܓܫܩܚ ܒܐܡܪܐ ܝܠܗ ܡܪܝ ܐܦܪܝܡ ܩܐ ܕܝܢ، ܫܢ̈ܐ ܐܚܪ̈ܝܐ، ܫܢܬܐ ܒܬ ܗܘܐ ܐܝܟ ܝܘܡܐ، ܐܝܟ ܝܪܚܐ، ܘܝܪܚܐ ܒܬ ܗܘܐ ܐܝܟ ܝܘܡܐ، ܘܝܘܡܐ ܒܬ ܗܘܐ ܐܝܟ ܣܥܬ. ܩܐ ܒܘܬ ܕܐܗܐ ܒܨܘܡܐ، ܒܨܠܘܬܐ ܩܪܩܙܚ ܓܢܢ، ܩܕ ܐܕܝܘܡ ܩܘܕܡܐ ܐܬܐ ܦܪܘܩܢ، ܐܚܢܢ ܗܘܚ ܚܐܨܪ ܘܟܠܝܐ ܩܡ ܕܝܗ. ܐܡܝܢ. ܗܘܝܬܘܢ ܒܣܝܡ̈ܐ ܪܒܐ ܟܣܝ ܩܐ ܕܐܢܐ ܡܢܗܪܝܬ̈ܐ ܕܝܗܒ ܠܘܟܘܢ ܩܐ ܕܝܢ ܒܘܬ ܨܘܡܐ، ܪܒܐ ܒܗܝܒܝ ܝܘܢ ܩܕ ܐܢܐ ܡܢܗܪܝܬ̈ܐ ܕܡܘܢܗܪܐ ܠܗ ܚܣܝܘܬ ܡܪܝ ܥܒܕܝܫܘܥ ܒܬ ܗܘܝ ܗܝܪܢܐ ܩܐ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ، ܩܕ ܩܒܠܝ ܠܗ ܐܗܐ ܨܘܡܐ ܒܗܝܡܢܘܬܐ، ܒܕܐܢܐ ܡܢܗܪܝܬ̈ܐ ܟܠܗ ܕܡܘܢܗܪܐ ܠܗ ܚܣܝܘܬܐ ܕܡܪܝ ܥܒܕܝܫܘܥ ܐܦܣܩܘܦܐ. ܗܘܝܬܘܢ ܒܣܝܡ̈ܐ ܪܒܐ ܟܣܝ، ܘܒܚܝܠܐ ܕܐܠܗܐ ܒܬ ܗܘܐ ܠܢ ܬܦܩܝܬ̈ܐ ܐܚܪ̈ܢܐ ܥܡ ܚܣܝܘܬܐ، ܩܕ ܡܢܗܪܝܬ̈ܐ ܐܚܪ̈ܢܐ ܗܘܝ ܠܢ ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ. ܗܘܝܬܘܢ ܒܣܝܡ̈ܐ ܪܒܐ.